မၢၼ်ႇၼႄၸႂ် မႃးတဝႃႉလွင်ႈၽီ တၵႃႇၶမ်ႇလူင်တႄႉ ဢၵွင် ထေႃးသၢင်ႇထိၶႂ်ႈ ဢေႇပႃႇပလူႇထွင်ႇ တီႈဢမႆႈၸိၸႂ်ပူႇ ထွင်ႇၼႃႈဝႃႈလႄႈ ယွတ်ႈထၢင်ႇၼေႃႈဢူဝ်း ႁႂ်ႈဢေႇပႃႇသႃႇ ႁႂ်ႈပႃးမႃး ထွင်ႇဢမႆႈမႃးတီႈလႄႈ ႁႂ်ႈဢေႇပႃႇသႃႇၼေႃႈ ႁႂ်ႈပႃးမႃး မႃးယႃႇ ၵႃႇလလႄႈ တဝႃႉလွင်ႈတႆႈပႃး ႁႂ်ႈဢေႇပႃႇသႃႇ ႁႂ်ႈပႃးမႃး ဢမႆႈဢေႃႈ ထေႃးသၢင်ႇထိၶႂ်ႈလႄႈ ပေႃးယူႇ ၵေႇဝိတႃႇ သမ်ႇမႃႇသမ်ႇပုတ်ႉထ ၸၢင်ႈၵသႃႇၵလူင် ထေႃးသၶႂႃႇၼေႃႈဢူဝ်း သုထင်ႇသုမိတေႃး ၵုတႃႇသႃႇ သဝ်ႇထျႃႇ သဵတ်ႈၶီႈၽွင်ႈဝႃႈ ၸေႇတၼႃႇ သတ်ႉထိ လွင်ႈပျႃႉ မႃးယၢင်ႈယွင်ႈၵလူႇ ပူႇၸေႃႇပထဝိတႃႇ တီႈၸႂ်ၶူဝ်ၶုၺ်းမႆႈလဝႆႈပျႃႉၶူဝ် မွေးမူႇသီႇလေႃႇ တၵႃႇတီႈဢေႃႈ ၵူဝ်တီႈၵူဝ်တီႈ သုၽႃႇယွၵ်ႇၶူဝ် ပျႃႉလႃႈတေႇ မွၼ်ႇၼႄၸႂ် ၵူဝ်ၵႃႇၵူဝ်တေႇ ရွင်ႈၽွင်ႈသၢမ်ၽွင်ႈ ၺွင်ႇၽွင်ႈသမ်ႇမူဝ်း ပႃႇ ပႃႇတႃႇဢိၼ်ႇၼႃႇ မႄႈယႃႇ တမၼ်းၼေႃႈ တူဝ်ၸႂ်ပူႇ ပႃးမႃးၽႅဝ်ၶွင်ႇတေႇၸႂ် ရွင်ႈၽွင်ႈသၢမ်ၽွင်ႈ လွင်ႈၽွင်ႈ ၺွင်ႇၽွင်ႈ ၺွင်ႇၽွင်ႈသမ်ႇမူဝ်း ၺွင်ႇၽွင်ႈသမ်ႇမူဝ်း တႃႇၵႆႇထုင်ႉၵႃႇ သီႇပႃႇသမ်ႇမူဝ်း သီႇပႃႇသမ်ႇမူဝ်း ၼီႈသဝ်းၸႃႇၼႄႇ ၵေႇသလၸႃႇယူဝ်ႇ ယွင်ႈယွင်ႈၽေႃႇ ပူႇၸေႃႇပႃႇၵလူဝ်ႇ ဢမၼေႇယဢၵိူဝ်ႇလေႃႇၼႄႇ ရွင်ႈၽွင်ႈသၢမ်ၽွင်ႈ ရွင်ႈၽွင်ႈသၢမ်ၽွင်ႈ ၺွင်ႇၽွင်ႈသမ်ႇမူဝ်း ၺွင်ႇၽွင်ႈသမ်ႇမူဝ်း တႃႇၵႆႇထုင်ႉၵႃႇ သီႇပႃႇသမ်ႇမူဝ်း ၼီႈသဝ်းၸႃႇၼႄႇ ၵေႇသလၸႃႇယူဝ်ႇ ယွင်ႈယွင်ႈၽေႃႇ ပူႇၸေႃႇပႃႇၵလူဝ်ႇ ရွင်ႈၽွင်ႈသၢမ်ၽွင်ႈ ၺွင်ႇၽွင်ႈသမ်ႇမူဝ်း တႃႇၵႆႇထုင်ႉၵႃႇ သီႇပႃႇသမ်ႇမူဝ်း ၼီႈသဝ်းၸႃႇၼႄႇ ၵေႇသလၸႃႇယူဝ်ႇ ယွင်ႈယွင်ႈၽေႃႇ ပူႇၸေႃႇပႃႇၵလူဝ်ႇ ယွင်ႈယွင်ႈပူႇၸေႃႇၵလူဝ်ႇ ၶွႆႈတူၺ်းတႃႇၸႂ် တေႃႇသွင် ယတၼသမႆႇ တေႇၸႃႇသလသီႇ ၶုတ်ႉတပျေႇၸုင်ႇၼေႃႈ သႄႇဝွင်ႇ လႄႈ ထွင်ႇသယႃႇၶူဝ်းသီႇၼႆႉ လႃႇယႃႇယူႇထွင်ႇလသီႇသသွင်ႇ လႄႈ တီႈၶွင် တလႃႇတၵေႃး သၼေႇတုၵၼႃႇ ယွႃႇၽူႈတဝွင်ႇ ၼိၼႃႇတွင်းပၢင်ႇဢွင်ႇဢွင်ႇ ပူႇၸေႃႇထယေႃး ပျႃႇတဝေႇတ သာသနာ့ဒုဝေႃး သာသနာ့အာဇာနည် သာသနာ့ဒုဝေႃး သာသနာ့အာဇာနည် ၼိပႃႇဢၵွင်ႇ ဢွင်ႇဢွင်ႇ ထယေႃးထဝေႇတ ၵုၼဝိသိတ ပူဇာမင်္ဂလာ သပၢႆသမႃႇလၼႃႇ မုယေႃး ဝၼိၵိဝႃႇ မုၵ်ႉမုၵ်ႉၵႂႃႇၵႂႃႇ ပွင်ပွင် သျႃႇသျႃႇ သၶမ်ႇလ ၵူဝ်တီႈၵူဝ်ၵႃႇတီႈတီႈ မႃးသူၼ်ၼႃႇၼေႇ မႃးဢွၼ်ၼေႃႈ ၵႆႇၽႃႇၼေႇ ပႃႇမတုၼႃႇၼေႇ ၽႃႇဝဝေႇတ ထေႃးသင်ႇတိ ဢမႆႈၼေႃႈဢူဝ်း ႁႂ်ႈဢေႇပႃႇသႃႇ ႁႂ်ႈပႃးမႃး မၼုတ်ႉသမယႃႇ ႁႂ်ႈဢေႇပႃႇသႃႇ ႁႂ်ႈပႃးမႃး သေႃးသင်ႇထိၶႂ်ႈ ၽေႃးၵႃႇလ လႃႇတဝေႃး လွင်ႈတႆႈပႃး ဢပူဝ်ႇသယူႇ မေႃၼႆႉၸႃႉ မလေႃးၵပႃႇသႃႇ တၵႃႇတေႇသီႇ မတေႃးၽိတိယပႃႇသႃႇ တၵုင်ႇတၵႃႇတေႇဢၵွင်ႇ သၶလၢႆႇၽလူဝ်ႇ ၼွင်ႉၼိင်ႇသထိ လူဝ်ႇဢႃႇၶျႄႇၵူဝ်ႇၽိ လူဝ်ႇဢႃႇၶျႄႇၵူဝ်ႇၸိ လိုတာအားလုံးပြည့်။ လိုအပ်ချက်ကို ကြည့်ရမယ်။ လိုအပ်ချက်ကိုလည်း ဖြည့်ပေးရမယ်။ လိုတာအားလုံးပြည့်မယ်။ ချက်ခလန် ခွဲး ထီး လဲ? ချက်ခလန် သၢၼ် ထီး။ လိုအပ်ချက်ကို ကြည့်။ နား သိ လီၤ မႃး။ တဝၢင်း လ ပျဝ်း ဘာ လိုၼ်းၼေႃႈလဲ။ ကျေးရွာရဲ့ လိုအပ်ချက်၊ သာသနာရဲ့ လိုအပ်ချက်၊ တိုင်းပြည်ရဲ့ လိုအပ်ချက်၊ လူတစ်ဦးတစ်ယောက်ရဲ့ လိုအပ်ချက်ကို သေချာ ကြည့်ပါ။ မြင်အောင်လည်း ကြည့်ပါ။ ပြီးတော့ မှန်မှန်ကန်ကန်လည်း ကြည့်တတ်အောင် သင်ပါ။ ၼေႃႈ သိ မႃး။ ၸွင်ႇ ပေႃး အမ ၼိ လ ၵႃႈ ဘာ လိုၼ်းၼေႃႈလဲ။ ၵႆႉ လ ပျဝ်း ၼေႃႈ ဘာ လိုၼ်းၼေႃႈလဲ။ တဝၢင်း လ ပျဝ်း ဘာ လိုၼ်းၼေႃႈလဲ။ သာသနာ ၼေႃႈ ဘာ လိုၼ်းၼေႃႈလဲ။ ထိ ၶွင် တုၵ်ႉ ထွင်ႉ ၼေႃႈ ဘာ လိုၼ်းၼေႃႈလဲ။ ဘာ သိ ယႃႉ ဘာ ၵလႄႇ ၶလွင်ႉ ဘာ နား သိ မႄႈ ၼေႃႈ သိ ဢိ လ ဢေႃး ပႃး ၸႅင်ႈ ပေႃး လိုအပ်ချက်ကို ဖြည့်။ မႃး မ သိ ယႃႉ သိ မႄႈ ယႃႉ ၼႄႇ။ တဝၢင်း ဘာ လိုၼ်းၼေႃႈလဲ။ ဢိ လ သိ ယႃႉ ပႃး ၸႅင်ႈ ပေႃး မၢင် ပူ မႃး သႂ် ၽႂ် ၶွႆႈ မ ၼီႈ ယႃႉ ၼီႈ ဢေႇ။ ၽႂ် ၶွႆႈ သိ မ သိ ယႃႉ သိ ဢေႇ။ ၼေႃႈ သိ မႄႈ ယႃႉ။ ၸွင်ႇ ပေႃး မ ၼိ လ ၵႃႈ ၼေႃႈ ဢူဝ်း သ ထွင်ႇ ဢူၺ်း ထွင်ႇ ပႃး တေႃႇ ပၢႆႇ ဢႃႇ တေႃႇ ပၢႆႇ ဢေႇ ယႃႇ။ သ ဢေႃး သ သူင်ႇ တေႃႇ ပၢႆႇ ဢႃႇ တေႃႇ ပၢႆႇ ဢေႇ ယႃႇ။ သ သိ သ ပႃး ၺွင်ႇ ပူႇ ၺႃႉ ဢူဝ်း ဢႃႇ ဢူဝ်း ဢေႇ ယႃႇ။ ပ ဢိ လ သိ ယႃႉ ပႃး ဢ ၶလူင် ဢ တႆႈ လဝ်ႈ သႆႈ လဝ်ႈ ၵလိၵ်ႈ ပႃး ၸႅင်ႈ ပေႃး ႁႂ်ႈ မၢင် ပူ မႃး သႂ် မ သိ ယႃႉ မႃး သႂ် သိ ဢေႇ။ ၼေႃႈ သိ မႄႈ ယႃႉ။ ၸွင်ႇ ပေႃး ၼေႃႈ ဢူဝ်း ၸႅင်ႈ ၵလႃး ပႃး ထွင်ႇ ယွႃႇ ၽူႈ တဝၢင်း ယူႇ ယွႃႇ ၽူႈ တဝၢင်း ၽူႈ သႄႇ သိ ဘာ လိုၼ်းဝႃႈ ၼေႃႈလဲ။ မႃး ၶျၼေႃႈ လ ဢေႃး ပႃး ၼေႃႈလဲ။ မႃး ၶျၼေႃႈ လ တေႃႇ ပၢၼ်ႇ လ ၶွႆႈ ပႃး ၼေႃႈလဲ။ တဝၢင်း ဝူဝ်း ၸႃႇ ဢိ လ သိ ယႃႉ ပႃး ၸႅင်ႈ ပေႃး ႁႂ်ႈ ၽလူဝ်ႇ မွေး ၽလူဝ်ႇ ထီး သိ ယႃႉ မ ၵႄႇ ယႃႉ သိ ယႃႉ ဢေႇ။ ဢ ၵႂႃႇ ဢေႃး တူၺ်း ၼေႃႈ မႃး ၽလူဝ်ႇ လဲႉ တဝၢင်း ဝူဝ်း ၸႃႇ လေႃႇ မႄႈ ယႃႉ။ ၵႃႈ ၵဝ် ၶျႃႉ ၼေႃႈ ပေႃး လႄႈ သိ ယႃႉ သိ ယႃႉ တႄႉ လေႃႇ မႄႈ ယႃႉ။ ယႃႉ ပေႃး ၵႃႈ ၵဝ် ၽႂ် ယူႇ ၶွႆႈ ယႃႉ ၶွႆႈ ယႃႉ ႁႂ်ႈ သႃႇ ဝီႇ သႄႇ ၵႃႈ သႃႇ ဝီႇ ယႃႉ ၼေႃႈ ႁႂ်ႈ ၼွင်ႉ သႃႇ ဢ သိ ယႃႉ ထဝ်ႈ လေႃႇ မႄႈ ယႃႉ။ ၸွင်ႇ ပေႃး ၶႃႈ ၶူင် ၼေႃႈ ႁႂ်ႈ ဢိ လေႃႇ ပျႃႇ မႃး မ သိ ယႃႉ။ ၸွင်ႇ ပေႃး ၶူင် ၸွင်ႇ လိုအပ်ချက်ကို ကြည့်ပေးပါ။ မြင်အောင် ကြည့်ပါ။ သိအောင်လည်း လေ့လာပါ။ သိပြီးတဲ့နောက် မြင်ပြီးတဲ့နောက် ဘာ လုပ်ပေးရမှာလဲ။ ဖြည့်ဆည်းပေးရမယ်။ မ ၼေႃႈ သိ မႄႈ ယႃႉ။ သာသနာအတွက် လိုအပ်မယ်ဆိုရင် ဖြည့်ပေးရမယ်။ ပညာရေးအတွက် လိုအပ်နေတယ်ဆိုရင်လည်းပဲ ဖြည့်ပေးနေရမယ်။ ကျန်းမာရေး၊ စီးပွားရေး၊ လူမှုရေး၊ လမ်းပန်းဆက်သွယ်ရေး အစရှိသည်အားဖြင့် ၶွႆႈ ဢေႃး ၶွႆႈ ဢေႃး ၼေႃႈ ႁႂ်ႈ မႃး ပႃး သိ ယႃႉ ႁႂ်ႈ မႃး ပႃး ၵလႄႇ ၶလွင်ႉ ႁႂ်ႈ မႃး ပႃး နား သိ မႄႈ ၼေႃႈ သိ ဢေႃး ဢေႇ ၸႅင်ႈ ပေႃး လွင်ႈၽိူဝ်း လွင်ႈသွင်ႇ မ ဢေႃး ဝႆႉ တႃႉ လႃႈ ထီး သိ ဝူဝ်း ၽွင်ႇ ၶႂႃႉ ဢ လွင်ႈ ၶႃႈ ၼေႃႈ ထိ ၶျႃႉ လေႃႇ မ ၼေႃႈ သိ ယႃႉ။ ၸွင်ႇ ပေႃး မေႃ ၼႄ ၸႃႇ သိ တၵွင်ႇ တၵႃႇ သိ ၼိ ၼႃႇ လ ၼႃႇ ထွင်ႇ ပႃး ဢွင်ႇ ဢွင်ႇ ပူဇော် ပႃး ပုည ထေ ယေႃး သာသနာ တူ ဝေႃႇ ၽူႈ ၼႄ ၸႃႇ ၼိပ်ႉ ပၢၼ်ႇ လ ပျွင်ႇ လေႃႇ လ ၼႆႉ ၶွင် လေႃႇ တၵေႃႇ ၽေႃႉ ၵႄႉ ၽႃႇ ထဝ်ႈ ၼိမ် မုၵ်ႉ ပႆႇ ယူႇ သူ ထူဝ်း မေႃ ၼႄ ၸႃႇ သိ ဢေႃး လ ၽႃး ယူႇ တၵႃႇ ယွႃႇ ၽူႈ သႄႇ တႃႇ ဝႃႈ ၶွႆႈ ပျွင်ႇ ယဝ်ႉ လႄႈ တူၼ်ႈ ၼူမ်ႇ ပႃး ၶွႆႈ ၽႃႉ ယဝ်ႉ လႄႈ ၼွင်ႉ ၽႃႉ တႃႉ မႃး မွႆး ယႃႉ မႃး ၽလူဝ်ႇ ယွႃႇ ၽူႈ ဢဝ် ၶိင်း တႃႇ တႃႇ လူၺ်ႈ သိ ယႃႉ မွႆး ၼေႃႈ သိ မႄႈ ယႃႉ။ ၸွင်ႇ ပေႃး သလႃႇ ဢႃႇသႃႇၼိမ် သိ ယူႇ ႁႂ်ႈ တူၼ်ႈ ၼူမ်ႇ ပႃး ယေႃႉ ဢေႇ ဢေႃႈ သႃႇၼိမ် ႁႂ်ႈ ၶႂႃႉ ၶႃႈ သႃႇ မျႃး တေႃႇ ဢေႃး ဢႃႇ လိုဝ်ႇၵႃႇ ၵႄႉ တေႃႇ ၽႃႇ ဢေႇ ဢေႇ ၵႄႉ တေႃႇ ၽႃႇ ထွင်ႇ လိုဝ်ႇၵႃႇ ၼေႃႈ။ ကိုးဂၤ သိုပ်ႇဖိုး သုဘော ဒုလေႃး လိုဝ်ႈလႃႈ ၼႃႇ။ ၸွင်ႇမိူဝ်ႈၼေႃႈ သာသနာ ဒုဝေႃႇ မၵဲႉတေႃႇၽႃႇထၢင်ႇ မၵဲႉၽျေႃးထၢင်ႇ တိူဝ်ႉထၢင်ႇတဝၢင်းလၽျႃးဢၵွင်ႇ တိူဝ်ႉထၢင်ႇတဝၢင်းလၽႃးၼေႃႈ ၸႅင်ႈမူႇ မႃးသပေႃးဢၶလိ ပႃႇတီႇပႃႇတႃႇၶူဝ်လေႃႉတီႈ ၸႅင်ႈမူႇၼေႃႈ ၵတွင်ႇၼုမ်ႇပႃး ယေႃႉဢေႇ ႁၼိမ်ႇပႃး ယေႃႉပႃႇသႃႇဢေႇ မႃးယႃႇ။ ၸွင်ႇမိူဝ်ႈတၵႃႇတီႈ ၽေႃးတွင်ႇၼုမ်ႇ တႃႇၶွင်ပႃး ၼိမ်ႇပႃး သာသနာ ဒုဝေႃႇ သာသနာ အာဇာနည် ဢၶႃႉပူႇၼႃႇယူႇ။ သလႃႇ သာသနာ ဒုဝေႃႇ သာသနာ အာဇာနည် တႄႉတီႈ ဢၶုဢဝိ ဢသွင်ဢသႃႇ ပယွင်ႇလႃႇႁေႃး ဢသွင်ဢသႃႇ ဢေႃးထပၢဝ်ႇလႄႈ ဢေႃးပတိလႄႈၼေႃႈ တၵႃႇတီႈ ၼိမ်ႇပႃး ဢေးဝွင်ႇမႃး မသိယပႃး မႃးယႃႇ။ ၸွင်ႇပေႃးၶူဝ်းၸူးၼေႃႈ လၵႃးတႃႇယူႇ မေႃၼႆႉ ၸႃႉၵႄႈၵၺႃႇ တေႃႇလယႃႇလမေႃး ၵႄႈဝေႇတႃႇ ၸႃႉ သသွင်ၵလႄႈၵေႃႈ မေႃၸႂ်ၵႆတီႈ တေသွင်ၶႃႈၵလႄႈ တေလေႃးထၢၼ်ႇသူၸႂ်လမႆႈ ပႃးလမႆႈ ဢယိုတၵႃႇယွၤၽူႈသႄႇၼိဝေႇတႃႇ မေႃၼႆႉၸႃႉ သၼ်ႇတႃႇသီႇရိ BA ဗုဒ္ဓဇင် ဢႄႇဝုင်ႇလေႃႇ ဝိနယဝိတု တၵႃႇတီႈ သိယၶွဲႉၽျူဝ်ႇလႄႈ ၼႃႇသိပၽျူဝ်ႇသီႇယႃႇ ဗုဒ္ဓဇင် ၼေႃႈ မႃးလူဝ်ႇၼႆႉသိယႃႇ BA ၼေႃႈ ၵႂႃႇဝႃႈလေႃႇယႃႇ BA ၼေႃႈ ၵႂႃႇဝႃႈလေႃႇ လႃႇၼေႃႈ ပေႃးတေ လောကီ BA တေ လောကုတ္တရာ BA ဘာတုံးလို့သာ မႃးယႃႇ ဗုဒ္ဓဇင် ၼေႃႈ ဘာတုံးဝႃႈ ဗုဒ္ဓဇင် မႃးလူဝ်ႇၼႆႉသိယႃႇ ႁႃႉ ဗုဒ္ဓဘာသာ ဗုဒ္ဓဘာသာ ၼေႃႈ လႄႈ အင်္ဂလိပ်ၶေႃႈ ၵူၺ်းတႃႇ ဗုဒ္ဓဇင် ဢေႃႈ ဘာသာရေး ဢၼေႃႈ ၼေႃႈ ၸႂ်ႈပေႃး ၵႄႈတႃႇလႄႈ လောကုတ္တရာ သမာလို လၢႆ ဢလွင်ႈဢတႃႇၵေႃႈ ၽေးလွင်ႈဝေႇတႃႇ ဢထူႇယႃႇ ပွႆးထယေႃး လမႆႈ BA ယူႇ မေႃၼႆႉၸႃႉတီႈ တၵႃႇၶမ်လေႃးတႄႉ တိူဝ်ႉထၢင်ႇတဝၢင်းပႃးၼေႃႈ ၼိဝႃႇမျႃး ဢေႃးလပူဝ်ႇလေႃႇ မႃးယႃႇ လႄႈ တၢင်းၶမိၼ်း ဢၵႃႇၼေႃႈ ၸႂ်ႈမူႇ သႃႇၶလဝႃႇ ပတွင်ႇၼႆႉ ၶေႃႈလႄႈ ၶူႈတိူဝ်ႉ ထွင်ႇၼႃႇလႄႈ ယွၤၽူႈဢထႃႇ ၼႆႉ ဢေႃးၶူၺ်ပႃးယဝ်ႉလႄႈ ၵေႃႈၼွင်ႉပႃးတႆႈ ဢိမႃႇၼေႃႈ တေႃႇၸႃႉပေႃး ဢတိၵမိင်ႇၵ မွဲတႃႇလယႃႇထႃႇ တၵႃႇယွၤၽူႈသႄႇပႃးလႄႈ လႄႈမႃးထွင်ႇလူဝ်ႇယႃႇၼႆႉဝီႈ မၼူႉတေႃႇမႃးယႃႇ ၼႆႉဢၼေႃႈလႄႈ ၼႆႉၸုမုၼ်ဝေးယႃႇ ၼႆႉၸုမုၼ် ပေႃးလႄႈ ၽျူဝ်ႇမႄႈယႃႇၸႂ်ႈပေႃး သပေႃးၽျႃႇၼေႃႈတီႈ ယေႃးၵႃႇၵႃႇဢေႇ တၵႃႇတီႈဢေႃႈ ၵႃႈၼႆႉၶူၺ်သီႇယဝ်ႉလႄႈ ၶူၺ်သူယဝ်ႉလႄႈ ႁႃႉ ၽိတႄႉ ၽုတႄႉ သိတႃႉၵႂႃႇပႃး ၶူၺ်ၵႃႈယဝ်ႉလႄႈ ယွၤၽူႈတဝႃႉ ပတွင်ႇလေႃႇၼႆႉ ဢၼႆႉၶူၺ်ယႃႇယဝ်ႉလႄႈ မႃးယႃႇ ၸွင်ႇပေႃး သလႃႇ ဢႃႇသႃႇၼီႇ ႁမၼီႇ မၵဲႉတေႃႇၽႃႇ မၵဲႉၽျေႃးထေႃး လႄႈၵႃႈၶူႈတႃႇလၵႃႇၵႃႈယူႇ ပယွင်ႇလူဝ်ႇတႃႇ ၵၼ်ႇသမ မိမိတို့နဲ့ ကံစမ်းမ ပေါ်လာတာ ပႃးၼေႃႈလႄႈ ၸႂ်ႈပေႃး ဢဝ်တႃႇ ဢသပေႃး လႄႈတၵႃႇတီႈ ဢသပေႃး ဢထူဢသွင်ႇ ဢီႈလထေႃးဝွင်ႇပႃး ၸႂ်ႈပေႃး တွင်ႇၼေႃႈတႃႇၶွင်လူဝ်ႇတႃႇ ယေႃးဢိ မႃးမွဲယႃႇ ပႃးၼေႃႈလႄႈ ၸႂ်ႈပေႃး ဢႃႇသႃႇၼီႇ ႁမၼီႇ လၽႃးၼေႃႈ မၵ်ႉၵမၼီႇ ႁႂ်ႈလေႃႇလႄႈ လၢႆပႃးၶေႃႈၼႃႇ ၸႂ်ႈပေႃး တီႈႁႂ်ႈ ပုဂ္ဂိုလ် အထက်တန်းစား ပုဂ္ဂိုလ် မဟာမၼီႇ လု သတႃႇလႃႇယဝ်ႉမွေး မႃးယႃႇ လႃႇၼေႃႈ ပေႃးတီႈၵမၼီႇ ဢေႃႈ လုၵ်ႈဢွင်ႇၶူဝ်းၽွင်ႈလႃႇ ဢလုၶူၺ်ဢေႃႈၼေႃႈ မၼေႃႈလႄႈ မလူဝ်ႇမၼၢႆးသေလႃႇ မႃးယႃႇ လူဝ်ႇမၼၢႆးသေလႃႇၼေႃႈ လၸီႇပူႇလေႃႇ ဢလုၶူၺ်တူႈ ဢလုၶူၺ်ပီႈ ဢလုၶူၺ်ပီႈ မၼူႉတေႃႇယႃႇၼႄႇ ၸွင်ႇပေႃး ဢႃႇသႃႇၼီႇ ႁၶႂႃႉတီႈမွဲၵီႈ ႁမုင်ႈတီႈမွဲၵီႈ ဢတူႇၵီႈပီႈၵီႈ ႁပႃႇပီႈမတီႇယႃႇ ႁပႃႇပီႈဝေႇတီႇ လႄႈၵႃႈၶူႈတႃႇယဝ်ႉ ႁပႃႇပီႈလႄႈတီႇဝႃႈ ဟမနီဢေႃးသႃႇမိၼ်ႈ၊ ဟမနီဢေႃးသႃႇၵႃႈ ဟမနီတႄႉ မွေးယႃႇၼႆႉႁေႃး။ ပႃႈၼေႃႈလႄႈ ၸႃႉပူႇ ဟမနီဝေႇ ၵႄႈဝေႇတႃႇ သႃႇသေႃႉ ႁလေႃႇသႃႇ သလႃႉပျွင်ႇသႃႇၼေႃႈလမႆႈ မွေး သလႃႉပျွင်ႇသႃႇၼေႃႈ မႃးဢယွင်ႇပီႈ မႃးဢယွင်ႇတူႈ ႁလေႃႇသီႇယႃႇ သီႇသလႃႉ မွေးယႃႇ။ ဢၼႆႉၼႆႉ ဢေႃႈၼသီႇပႃႇသႃႇ မႄႈၸူႉထႆႇၶွင်ထႆႇ ၸၼေႃႈလႄႈ ဝူလမႆႈ မွေး ဝူၼေႃႈ ဢၼွင်ႉသႃႇ ဢမူႇသႃႇ ပီႈလႃႇၼေႃႈ သီႇဢၵွင်ႇပီႈယႃႇ။ ဝူသေႃႉၼေႃႈ ဢမူႇသႃႇ ပီႈသီႇဢၵွင်ႇ ၶျွင်ႇသီႇလေႃႇ မွေးယႃႇ။ သီႇပုၺ်ႇၼေႃႈ သီႇဢၵွင်ႇ ပီႈလႃႇၼေႃႈ သီႇဢသွီးမႃးလႄႈ ဢၵွင်ႇ ၶျွင်ႇသီႇလေႃႇ ဝူလမႆႈ။ ဢဝ်ၼေႃႈ သႃႇသေႃႉလမႆႈ ဢလမႆႈၼေႃႈလႄႈ တၵႃႇသီႇ ႁပႂ်ႉႁၶႂႃ မွေး ၽူႈသႃႇလၵႃႇယႃႇ ဢၵွင်ႇတူႈတိဝူလေႃႇ ပႃႇထွင်ႇဢၽႃႇလွင်ႇ ႁပႃႇပီႈသီႇယႃႇ ႁပႃႇပီႈမၼ်းပႃႇဢႃႇ ပႃႇပီႈပႃႇဢီႈ။ ဢေႃႈ ပီႈလႃႇၼေႃႈ ထွင်ႇဢပီႈသီႇ ဢဝေးဢပူၼ်ႇတၵူႈ ဢပူၼ်ႇၵေႃႉၼေႃႈ ပႃႇတူင်ႇတီႈပႃႇဢႃႇ ပႃႇတူင်ႇဢီႈ။ ပႃႇၵႄႈပႂ်ႉၵႄႈၶႂႃ ၼေႃႈ တေႃႇမႄႈယႃႇ ပႃႇၵႄႈတူႈၵႄႈထေႃႉ ပႃႇထႃႇဝေႇလၽႃႇၼေႃႈ ၸႂ်ႈပူႇ မလၸႃႇယူႇဢၵွင်ႇလေႃႇ ပတုၺ်ႇထႃႇဝေႇ ပႃႇရမီႇမွေးဢီႈ မွေးယႃႇ။ ဢၸႃႇလဝီလဝီ လယႃႇလယႃႇတႃႉဢေႃႈ ပတုၺ်ႇၶွင်တေဝေႇတႃႇ ပႃႇရမီႇဢႃႇဢႃႇလီဢၶူဝ်းၸွင်ႇ လၸႃႇတႃႉယူႇ မႃႇလပိၼေႃႈ ၵေႃႉလပူၼ်ႉ ၼေႃႈ တေႃႇမႄႈယႃႇ။ ၸွင်ႇပူႇ တုဝေႃႇ ဢႃႇၸႃႇၼီႇယေႃး တၵႃႇသီႇ ၶတေႃႇၼေႃး တႃႇၶွင်ပႃႇယူႇဢေႇ ၽေႃးၶတေႃႇၼေႃး တႃႇၶွင်ပႃႇ သႃႇသၼႃႇ တုဝေႃႇ သၼႃႇ ဢႃႇၸႃႇၼီႇၼႄၽူဝ် သႄႇသီႇလၽႃႇယူႇ လွင်ႈႁပႃးထႃႇသႃႇ ဢဝ်ဢဝ် လွင်ႈႁပႃးပူႇၸေႃႇ ၵလႃႇထဝ်ႈယႃႇ တူႈတူႈလႄႈၼေႃႈ တၵႃႇယွၤၽူႈသႄႇ မပႃးတီႈယႃႇ ဝီႇၼႃႇႁပျူဝ်ႇတႃႇလေႃႇ မွေးယႃႇ။ ၸွင်ႇပူႇ မၼၽူဝ် မယႄႇၽူဝ် လေႃႇလူႉသႃႇၼေႃႈလၶီႇ မွေးယႃႇၼႄႇ ဢဝ်ၼွင်ႇလႃႇၼႄႇ မူႇလႃႇလပႆသႃႇလႄႈ တၵႃႇမူႇၸႃႇသႄႇ ႁႃႉ လပႆၼိမႃႇလေႃႇ မွေး တမႄႈၼေႃႈ တေႃႇၸႃႉပူႇ ဢႃႇၸႃႇၼီႇလပႃး တွင်ႉသႃႇလႄႈ တွင်ႉသႃႇၼိမႃႇလေႃႇ မွေးယႃႇ။ မႃးဢဢႃႇ မႃးဢသႃႇ သႃႇ မႃးဢသီႇယႃႇၸီႇယႃႇ လူဝ်ႇဢႃႇၶျေးၵူဝ်ႇၸိ မွေးယႃႇ။ မႃးၼႂ်းၸၵၢၼ်ႇၽိူဝ်ႇၼေႃႈ တၵႃႇထွၼ်ႇၼႃႇ တႃႇသီႇႁေႃႇ လူဝ်ႇဢႃႇၶျေးၵူဝ်ႇၸိ မႃးပူႇၸေႃႇၵလူဝ်ႇပႃး သႃႇသၼႃႇတုဝေႃႇ လပႃးမႃး သႃႇလႄႈ လမႃးလေႃႇ လႄႈလွင်ႈၵူၼ်းတလႃႇ မထွင်ႇဝႃႈ လႄႈထွင်ႇၸႃႉတူၺ်း မထွင်ႇဝႃႈ ထွင်ႇဢေႈ မၼေႃး တေႃႇၸႃႉပူႇ မပႃးမႃး မသီႇလႄႈ ပႃးမႃးဢႃႇလေႃႇ ပႃးထွင်ႇသႃႇလေႃႇ ပႃးသႃႇ သႃႇသၼႃႇတုဝေႃႇသႄႇ ၵႄႈၽြေႃးထွင်ႇဢေႇဢႃႇၸႃႉပူႇ မပႃးထွင်ႇသႃႇလေႃႇ မပႃးမႃးဢႃႇလေႃႇ မွေးယႃႇၼႄႇ။ မၼေႃးလႄႈ ၸႃႉပူႇ တလွင်ႈမထွင်ႇဝႃႈ မၼေႇဝႃႈ ပွႆးလမႆႈမႆႈၼေႃႈ တၵႃႇသီႇ လၼေႇယူႇ ၵေႇၶူဝ်ၶမႃႇမၼေႇယႃႇ ပႃးပႃးလွင်ႈတႃႇ ၶူၺ်းၼႆႉၶူၺ်းလႃႈလႄႈ ဢေႃႈ လၼႆႉမႃး မတွင်ႉတႃႇလသၢႆလေႃႇ ႁႃႉ ဢၼႆႉလၶျိၼေႇယႃႇ ၼႆႉလၶျိၼေႇ ဢေႃႈ မႃးဢေႇလပႃးဝႃႈၼေႃႈ ဢၼႆႉၼိင်ႇၶျိသီႇၼေႇ ဢေႃႈ ၸွင်ႇပူႇ တၵႃႇသီႇ ၶျမူဝ်ႇဢေႇထိ ဢွင်ႇၼွင်ႇၶႆႈၽႃႇယူႇဢေႇပႃး မွေးယႃႇ။ မၼေႃးလႄႈ ၸႃႉပူႇ သၢႆၽႃႇတွင်ႉဝႃႈ မူႇၽႃႇလႃႇသူႇ လီတဝွင်ႇ လီထူဝ်ႇသွင်ႇလၢင်ႇတႃႇ လူႇတူဝ်ႇဝႃႈ ပေႃးထေႇသၢင်ႇသႃႇ ဢေႃႈၼွင်ႇၵႃႈဢေႇ ဢေႃႈဝႃႈ ဢေႃႈၼွင်ႇၵႃႈ တီႈယႃႇတႃႇမေႇၽျိူဝ်ႇတီႈ ဢေႃႈဢေႇ သၵႃႇသၵႄႇ သပေႃးသယေႃး ဢေႃႈ တဝ်ႈပၢၼ်ႇလႄႈတဝ်ႈပၢၼ်ႇ ဢွင်ႇၼွင်ႇၶႆႈၽႃႇယူႇၶႄႇလေႃႇ မွေး ဢေႇ လႄႈတူဝ်ႇၼေႃႈ တူဝ်ဝႃႈၼႃႇ ၸႃႉပူႇ ပႃးၵႃႈထွင်ႇႁႃႇသီႇယႃႇဝႆႉ ၽျိူဝ်ႇလေႃႇတီႈႁႃႇၼေႇဢေႇယႃႇ ၸွင်ႇပူႇ တၵႃႇသီႇဢေႃႈ ၸွင်ႇပူႇ ပေႇမထွင်ႇၽေႃႉလေႃႇ ၼွင်ႇၵႃႈၼေႃႈသူ ပႃးပုၵ်ႉလွင်ႈသႄႇလႄႈ လၽႃႇမွဲၵီႈ ပႃးယူႇၶႂႃ ပႃးထပႃး ပႃးပယုတ်ႉၽိၽႃႇသႃႇ လၽႃႇတီႈၵေႃႈမွဲၵီႈ ဢေႇမွဲ ႁသႃႇ ၽိုၵ်းၶူဝ်းလေႃႇၸႃႉပူႇ မၵႄႈထွင်ႇဝႃႈ ၵႄႈထွင်ႇဢေႇ မွေးယႃႇၼႄႇ။ ယၢဝ်းသာသနာ စၢၼ်ႇ စမႃး၊ ယူႇခွႃးသာသနာ စၢၼ်ႇ စမႃး၊ ပတွင်ႇသာသနာ စၢၼ်ႇ စမႃးယူႇ ၼွင်ႉသႃၵွင် လမႆႇလေႃႉ မွေးဢေး တၵႃႇသီႇ မႄႈယႃႇ။ ပႄႉမၵႄႈထွင်ႇဝႃႈ ဢႃႇၵႃႇၵွင်သူ ၼွင်ႉသႃပႃးထုၵ်ႇသွင်သႃႇၼေႃႈ ဢေႃႈၵေႇ မႃးဢၽုဢတိတႃႇလေႃႈ။ ၵၼီႇၼေႃႈတႃႇ ပွႆးသႄႇ တီႇၵရီႇသႄႇ ပႄႉတေႃႇၶႃႈၼေႃႈ ၸႂ်ႈပူႇ။ တၵႃႇၶမ်ႇလူဝ်ႇ ယွႃႇၽူႈသီႇၵေႃႈ မွဲၵေႇ ဢေႃးရထွင်ႇ တေႃႇလႃႇတၵေႃႈ သၼိတေႃႇၵၼွင်ႉပႃး သွင်ၶမိၼ်ႇ ထႅတ်ႈတူဝ်သွင်ထွင်ႇ လၽႃႇသီႇ မွဲၵေႇ သာသနာ ထႅတ်ႈၽူႈဝေ လၽႃႇသီႇၵေႃႈ မွဲၵေႇ မွင်ႇတႂ်ႈမႆႈသႃႇ ထႅတ်ႈသၢင်ႈဢွင်ႇဢွင်ႇပႃး လၢဝ်လႄႈဢေႇၼေႃႈ။ တၵႃႇသီႇ မၼ်းၼႆႉ မမွဲတသျႃႇ ဢေႇ မွဲတသျႃႇ ယႃႇလပႄႉၼိမ်မႃးၼေႃႈ သျႃႇ လပႄႉၼိမ်မႃးၼေႃႈ လမႃးၼိမ်ပႄႉၼေႃႈ လပႄႉၼေႃႈ ၼိမ်မႃး ဢေႇသျႃႇ ယႃႇပူႇ ၵေႇၶုမပႃးမႃးသႃႇ လပႄႉၼေႃႈ သျႃႇလႄႈ လပႄႉၼေႃႈ ယႄႇမႃးၼေႃႈ မၵွင်ယႃႇၼေႃႈ ၸဵဝ်းၼႃႇ ၵလႃႇဝႃႈၼႃႇ လပႄႉလလႃႇသႄႇ တီႈမႃး မႄႈယႃႇၼႄႇ ၸွင်ႇပူႇ တၵႃႇသီႇႁေႃႈ မၼ်းၼႄႇ မၼ်းလေႃႇပႃးသႃႇ သၶႃႇဢေႃးလထေးတႄႉႁေႃႈ ၵႄႈသူႇၽႃႇပျႃး မၼ်းၼႄႇ ၼွင်ႉပလွင်ႈ ၼႃႇ ဢလမႆႈဢေႃႈ ယႃႇဝႃႈ မၼ်းမႆႈၶႂ်ႈဝႃႈၵေႃႈ မၼီႇသီႇသျႃႇ ထရပုၺ်ႇၺႃႇ မၼီႇ လမႆႈ သီႇသျႃႇ ထရ ၶႂ်ႈတူဝ် လမႆႈ ပုၺ်ႇၺႃႇ လမႆႈ မႄႈယႃႇ သုတ်ႉသႃႇၵၢႆႇပျႃး သမ္မာၵၢႆႇပျႃး ဝႆႉမႆႈယဝ်ႉလႄႈ ယႄႇမႆႈ ယႄႇမႆႈ လမႆႈယႃႇ ၵၢႆႇပျႃး ယႄႇထေႃး ဢီႇဢေႃးထိသႃႇ ၽူင်းသမႃႇ ၵူဝ်ၽႃႇဝူင်ႈလဝ်ႈၶလႃး မၼီႇသီႇသျႃႇ ထရၵၢႆႇပျႃး သုတ်ႉသႃႇၵၢႆႇပျႃး သမ္မာၵၢႆႇပျႃး ၵၢႆႇပျႃး ယႄႇထေႃး ဢီႇဢေႃးထိသႃႇ ၽူင်းသမႃႇ ၵူဝ်ၽႃႇဝူင်ႈလဝ်ႈၶလႃး မၼီႇသီႇသျႃႇ ထရၵၢႆႇပျႃး မၼီႇသီႇသျႃႇ ပုၺ်ႇၺႃႇၵၢႆႇပျႃး သုတ်ႉသႃႇၵၢႆႇပျႃး သမ္မာၵၢႆႇပျႃး ၵၢႆႇပျႃး ယႄႇထေႃး ဢီႇဢေႃးထိသႃႇ ၽူင်းသမႃႇ ၵူဝ်ၽႃႇဝူင်ႈလဝ်ႈၶလႃး။ ၵႄႈ တၵႃႇသီႇ မၽူင်းထွင်ႇၽၢႆႇထွင်ႇ သၽၢႆႇသမႃႇ လမႆႈမႆႈၸႂ်ပူႇ ၵၢႆႇပျႃး ပႃးဢေႃႈ ၶွႆႈမႆႈလႄႈ ယႄႇမႆႈ ဢၼၢႆႇလႄႈ မၼီႇ ၵၢႆႇပျႃး ဢၼၢႆႇၼီႇ သီႇသျႃႇ ထရၶႂ်ႈတူဝ် ၵၢႆႇပျႃး မႄႈယႃႇ ဢၼၢႆႇသႃႇ သတိသပႃး ၺွင်ႇပုၺ်ႇၺႃႇ ၵၢႆႇပျႃး ဢၼၢႆႇလီ သုတ်ႉသုင် သႃႇသုင် သုတ်ႉပႃႇ သႃႇပႃႇ ၵၢႆႇပျႃး မႄႈယႃႇ ဢၼၢႆႇယႄႇ သၼေႃႈလႄႈ ၽူင်းၽၢႆႇထွင်ႇ သၽၢႆႇသမႃႇ ဢွင်ႇတၢၼ်ႇသီႇလွင်ႈသႄႈ ၵၢႆႇပျႃး ၵၢႆႇပျႃး ၶွႆႈမႆႈလႄႈ ၵၢႆႇပျႃး ယႄႇမႆႈ ၵၢႆႇပျႃး ယႄႇမႆႈ ဢီႇတေႃႇပၢႆႇ လဝ်ႈသႆႈ လဝ်ႈၵလႆႈ ၸႂ်ပူႇ ဢၼ်ၼေႃႈလႄႈ သၽၢႆႇသမႃႇၼေႃႈ မၽျွင်ႉၵႃႈဝႆႉတႃႉ ၶိၶိလႃလႃ ၵီၵီပႃပႃလူး မႄႈယႃႇ ၸွင်ႇပူႇ သာသနာတူဝေႃႈ မေႃၼႄၸႂ် သၼ်ႇတႃႇသရီႇတေႃႇ ၼေဝေႇတႃႇ သၼေႃႈလႄႈ ပီႇဢေႇ ပုတ်ႉထသဵင်ႇ ဝိၼယ ဝိတု ၼိပ်ႉပွႆႇ မႄႈယႃႇ ပီႇဢေႇ ၼေႃႈလပွႆႇ ဝိၼယ ဝိတု ၼေႃႈလပွႆႇ တၵႃႇသီႇ ဝိၼယ ဝိတု ၼေႃႈ ၼႃႇသီႇယႃႇ ဝိနည်း ငါး ကျမ်း။ ခွဲး ကျမ်း လဲၣ်၊ ဝိနည်း ငါး ကျမ်း။ ပိဋကတ် သုံး ပုဒ် အခန်း ထၢႆ ဝိနည်း၊ ဝိနည်း ယဲၢ် ကျမ်း နီၣ် ဘၣ်နီၣ်လဲၣ် ဖြည့် ဝံၤဒီး မ့ၢ် ဖျိုင် ဂၤ န့ၢ်ဝဲ ဝိတု နိကၢၣ် စာမေးပွဲ သာသနာ ယွင် နီၣ် မ့ၢ် ဝိနည်း နီၣ်သို မ့ၢ် သာသနာ သည် သာသနာ ၏ အသက် သည် ဝိနည်း ဝိနည်း ဝိတု နီၣ် ကျမ်း ဖိ တကး သံ ယီၢ် ပသး အ့ၣ် နီၣ် လမဲ BA ဘုတ် 10 ယီၢ် ပသး အ့ၣ် လမဲ သလောင် မထွန် နီၣ် BA ဘုတ် 10 သလောင် မတူၢ် စဲး ဘၣ် ဝိနည်း ဝိတု နီၣ် ဘၣ် ထုး ကီၢ် ထုး ဆၣ် လီၤ သး အန့ၣ် လပိာ် မး လီၤ မ့ၢ် ဆကၢ် ဆဂဲၤ ဆဘီ ဆယီၢ် ဆကထၢ ကထၢ ဆအီၣ် ဝံၤ လီၤ ဒိၣ် သဲး လဖါ ကအ့ၣ် လီၤ ပျၢ် လီၤ တကး သံ ကျမ်း ဖိ ဘၣ် ခး ထွန် တကး သံ န့ၣ် မ့ၢ် ဘၣ် ခး ဆံၣ် ထၢ လီၤ နီၣ် ဘၣ် ဆံၣ် ထၢ ဘၣ် ခး လံာ် နီၣ် ဘၣ် လံာ် ကၠိ သး မၠး ဆခိၣ် နီၣ် သံ ယၤ အ့ၣ် ဆချ့ နီၣ် နၤ သံ အ့ၣ် ဆဆၢ နီၣ် အီ ပှဲၤ ဝါ အ့ၣ် မ့ၢ် အ့ၣ် အီ မိၢ် ဖး လၢ် ၡူ မိၢ် ဖး ကဲ ကျမ်း ဖိ လံာ် ကအ့ၣ် မၤ သံ မၤ ဘၣ် မ့ၢ် အီ က့ၤ ယၤ အီ သံ လီၤ မ့ၢ် မၤ ကအ့ၣ် သံ အီ တ တၢ် လီၤ ပိာ် မနီၣ် ကျမ်း က လဲၣ် ဖိ နီၣ် ကျမ်း က ဘၣ် ဧါ ဘၣ် အ့ၣ် လံာ် လီၤ အီ က ဖျိး ဖျါ ယိာ် လံာ် လီၤ ၡၢ န့ၣ် နမၤ ပျၢ် ပနိၣ် က့ၤ ယၤ ကၠဲး လီၤ ပျၢ် က့ၤ ယၤ ကၠဲး မၤ လၢ မ က့ၤ ယၤ က့ၤ ကၠဲး မ့ၢ် မမွဲ ဆ့ ယၤ မွဲ ကၠဲး အီ လီၤ ပၢ် လ နီၣ် မ့ၢ် ဟး နီၣ် ယၤ ဖိ ဘၣ် နီၣ် လဲၣ် အကျင့်ကောင်း စာတ ပုဂ္ဂိုလ် များ လိုအပ် သာသနာ သာသနာ ယိာ် ဆဘၣ် လိၣ် ဝဲ နိမ့် လီၤ တခံ သံ ဘၣ် ဂ့ၤ သံ လၢ သံ လဲၣ် သံ ဘၣ် အီ မ့ၢ် ဆ နိမ့် အဲၣ် လီၤ အီ ဝဲ ကျမ်း ဖိ ပတိၢ် သာသနာ ယိာ် ယိာ် အ့ၣ် တကး သံ ကျမ်း ဖိ ဆ ယိာ် မ့ၢ် ဆ ယိာ် အ့ၣ် အကျင့် လည်း ကောင်း စေ ညီညွတ် စေ စာပေ ကြိုးစား ပါ လံာ် လံာ် အွၼ် လီၤ ဖျါ လၢ ဖျိး နီၣ် အကျင့် လည်း ကောင်း ရမယ် ညီညွတ်မှု လည်း ရှိ ရမယ် စာကို လည်း ကြိုးစား ရမယ် မ့ၢ် ယိာ် တဂၤ မုၢ် ဆၢ သဲး မ့ၢ် ကျမ်း ဖိ နီၣ် တခံ သံ မ ဘၣ် ဂ့ၤ ဆခိ ဆခီၣ် သံ မ ဘၣ် အီ ဆကျိၣ် စ့ သံ ဘၣ် ကဲ နအ့ၣ် အီ ဘၣ် သး ယ ဖျါ ယိာ် ပနိၣ် ခွဲး ထံ လဲၣ် ပနိၣ် သၢ ထံ မ့ၢ် န့ၣ် မ့ၢ် အီ သာသနာ ဖဲ ကျမ်း ဖိ အကျင့်ကောင်း စာတ ပုဂ္ဂိုလ် များ အကျင့် လည်း ကောင်း ရမယ် စာတ ဗေဒ ပုဂ္ဂိုလ် လည်း ဖြစ် ရမယ် မ့ၢ် အီ သာသနာ ဖဲ သာသနာ ဘၣ် လိၣ် ဝဲ နီၣ် ဆ နိမ့် လီၤ စာပေ မတတ် သော် လည်း အကျင့်ကောင်း ရင် လက်ခံ တယ် လၢ မ့ၢ် ကျမ်း ဖိ ဝိနည်း ဝိတု သာသနာ အ သုတ် သး သာသနာ အယောင် အထၢၣ် နီၣ် မ့ၢ် ဝဲ ဒၣ် ဝိနည်း တကး သံ မ့ၢ် ဝိနည်း ယိာ် အီ ကနဲ သီ ခမံ ဝိနည်း လီၤ မ့ၢ် တကး ခမျၢၢ် သံ ဝိနည်း အီ ဆံ လီၤ မ့ၢ် အီ ဆံ လီၤ ဂိဟိ ဝိနယ ခမျၢၢ် သဲး ဘၣ် လီၤ ပျၢ် ပနိၣ် နီၣ် မ့ၢ် ဝဲ ဒၣ် ဂိဟိ ဝိနယ သာသနာ သီ ခမံ သဲး ဘၣ် လီၤ ပျၢ် ဝိနည်း နီၣ် မ့ၢ် ဝဲ ဒၣ် သာသနာ ဝိနည်း နသံ ဂၤ ကျမ်း ဖိ သာသနာ ဒုး ဝီၢ် ကဲ ဖျိး ထီၣ် တဝီၢ် လ ဖျိး နီၣ် သာသနာ ဒုး ဝီၢ် မ ဂဲ အ ဂီၢ် ဒုး ဝီၢ် အ မိၢ် ဒ့ အ ဖး အ့ၣ် လီၤ အီ ဘၣ် ကဲ ထီၣ် မ့ၢ် ဂဲ မ သ့ၣ် ဧါ ကဲ ဖျိး ထီၣ် မ့ၢ် ယိာ် ဧါ ယိာ် အ့ၣ် မ့ၢ် ကျမ်း ဖိ မိၢ် ဖး နိၣ် ဂၤ အ သံ ဝဲ ဒၣ် ဆဲး ဆဲး ကွံာ် ပတိၢ် ခီ ပါရမီ လဝံ လဝံ ခါ အီ ဒဲး အီ ထါ ဝဲ အခိၣ် ကၠိၣ် နီၣ် အိၣ် လၢ ကၠါ ယိာ် ကဲ ဖး ထီၣ် ဖိ သၣ် နီၣ် ကဲ ထီၣ် နီၣ် လဲၣ် သာသနာ ဒုး ဝီၢ် အာဇာနည် ယောက်ျား နီၣ် သို မ့ၢ် အာဇာနည် ပုရိသ ဆ ယိာ် မ့ၢ် တဂၤ သံ န့ၣ် ကျမ်း ဖိ BA ဘုတ် 10 မ့ၢ် အဂ့ၢ် ဝိနည်း ဝိတု သံ မ့ၢ် အဂ့ၢ် အီ ဒဲး မ့ၢ် ကၠဲ နန္ဒသီရိ နီၣ် အိၣ် အဝဲ ဒၣ် န့ၢ် ထၢၣ် နီၣ် လဲၣ် ရင်္ဂါလ မွဲယါနဲ ရင်္ဂါလ ပွဲ တကာႏသီ သာသနာတဆာ ဓမ္မာစရိယနော ကန့်သတ်ချက် အိုဧ၊ BA ဘွဲ့တဆံနောသီ ကန့်သတ်ချက် အိုဧ၊ ဝိနည်းဝတ္ထုနောသီ ကန့်သတ်ချက် အိုဧ၊ အယောင် ခွဲအိခွဲအို ဘာမှလိုဝေ၊ အယောင်တူသီ မလိုနေ၊ အယောင်ပေသီ မနေ၊ ရင်္ဂါလ စာမေးပွဲနော ကျန်ဖို့ အယောင် 20 အဖောင်း လာလော အမနေ ဧထလဝါ ကျန်ဖို့ အနော်လဲ နေလေ တကာႏသီနဲ။ အကြောင်းဖို့ မနေပါ ရင်္ဂါလ နဲ တပွေ လပါပါ ကျန်ဖို့ အသီဝေ လဖါနော မွဲတ ဟမနေ တောင်ပံတေ ပုညပါရမီ ဟခွလ အလုအခွေ အိ မနောသို တကာႏသီ ဟော ထွန်မနေသီ အိဒါယို ထွန် နော်လဲ ဒုလတကော တန့ ဒိကနော အတွဲဖဲ ကျန်ဖို့ လမနေ အခေါနော အိနော ပါဒါ လမနေသီ ထီဝေါလောနော အိနော ပါ အယိုကဲ ဖျောနော ခလဲ ယလထီခိနော မနော်လဲ ယလထီခိနော အသူကီ မွဲယါနဲ ယလထီခိ အသူကီ မလော အယို ယလထီခိနော လထီခိခော မွဲယါ။ ကြောင့်မို့ တကာႏသီ ဟော မချေယိ မချေယိ ပသာ ဟော ကြောင့်မို့ ကဲ နေပါ လပါပါသီယိုယါ တကာႏသီနော ဟလောပါ မမောင်နဲ ကျန်နော သာအွီသာထို သုတ်မောသာလဒု မလော ဟဘာသာ ခလီဝါနေနေ ဟဘာသာ ခလီခွဲနေနေ မနေယါ နေ နစီဆာ အိုလပို နထရာခသို အိုလပို ယို မလီ အောင်လဲနေ ရင်္ဂါလဘွဲ့ နောင်ဘွဲ့ မလီ ခွဲနေ ဝိနည်းဝတ္ထု ဘွဲ့ နောင်ဘွဲ့ မနေယါ နေဧ ဟော သာသနာတဆာ ဓမ္မာစရိယနော လောဒါလကီ နဲ အကြောင်းမို့ ချလယော ကာကိုင်ပါ ပုညပါရမီ အခုအဝေ ပုညပါရမီ မနေသဲ ကဲ ဖျောထောင်း ဟခွ ပြေသဲ ကဲ ဖျောထောင်း ဘယိုသို ကျန်ဖို့ ယို ထွန်ထီခေါင် ဒုထောင်းတဝေါ လဖါယို လယဲ လမောလဘာ အထောင်းဖော် နေသနဲယို ဘာနော်လဲ ချဒိုရှာ ထောင်းထော ချဒိုရှာ စီကလော မကဲ ဖျောထောင်း မဒါဘာဝဒါ ထီထီချာချာလော တကာႏသီ မနေယါ။ ကြောင့်မို့နော ပုညချာ အီလအိုဘာ လောင်ဒါလဖါနောယါ မနော်လဲ တကာႏသီ ချမကဲ ပါပိပါကွေ ဟဲမြာနော လပို မလော မေ ဘာသာဆၢနော ဘာသာလော လောဘၢ လောဘၢ ဘေလောမဘၢသို လောသ့ ခလၢင်ဘာခေါဒီး အိုအားချေ လိုအပ်ချက်ကိုလည်း မသိဘူး မွဲယါနဲ လိုအပ်ချက် အီလသိယဘာ ကျန်ဖို့ အဲ့ဒီလိုအပ်ချက်ကို ဖြည့်ပေးနိုင်ရမယ့် အလုပ်တစ်ခုက နားလည်ပါမလား။ နားမလည်ဘူး နားမသိယ နားသိ နားလသိယဘာ ကျန်ဖို့ ဟမဖို့ မဆၢ မနေယါ နေ ကျန်ကလဘာ ယွၤဖိတဝေါယို ဘာလောဝါ ဆလီဆထၢ ဖသုံးဖသ ဟသယါယါ မဘာလီလောင်ခါလ ဟဒုဟမုလူယဝါ ဟမနေလဖါနော ဘာလောဝါ ဟမနေပေါလဲ တကာႏသီ ဘာလောဝါ မနေ ချာဝူချာဝါ ဟမနေ ချနပနာချာ ဘာလောဝါ ဖျောသ့လဲ ဟဘလောဝါ ဖျော ပုညချာ မွဲယါ ဘာလောဝါ ဖျော ပုညချာ ပုညချာ ဘေမကဲ အိုထောင်းသို မဘာမမသိလဲ မဘာမသိဝဲ မဘာမမသိလဲ မဘာထဘာချေ မဘာယောင်ဖို့ယောင်ချေ ဝေ ဟဲလယောင်ဖို့ယောင်ချေ ဘာ ကျန်ဖို့ မကျန်သူနေဟဲ တကာႏသီ မွဲယါ ဟမနေ ဟလဖါနော အလုအခွေဒိ ဘေမတောင့်တေ အလုအခွေနောသို ဟဲလထဘာဘာ ကျန်ဖို့ မအော်ကီထောဟဲ မွဲယါ ဟဲအော်ကီထောဟဲနော မမပသိလဲ ပမမဖို့မဆၢဝါဒဲယါ မဖို့မဆၢဝါလအီ လမဖို့မဆၢဝါနော အကွၢ်အိုပသာအီ မေ ပအီလောင်ဘာ စကားစကဲ စနုစနခိ ကျန်ဖို့ ပမကဲ ပျဲပလဲ စကဲပျဲပအို မွဲယါနဲ အကြောင်းမို့ မောင်နဲကျန် မလောင်ဘာသ ဟော မောင်နဲကျန်သီ အိုဒိဒါ ထွန်ထီဝေါလောယို မွဲအကီ ယိုထွန် ယွၤဖိလကန်ယို လဖါသခေါ မွဲအကီ မွဲယါနဲ လဖါယို ဆဲခလောင်ပါ မကဲထန် 2008လဲ၊ 2008 မယၤ၊ 2018၊ 2019၊ 2020၊ သၢကရႃႇ 2008 အနဲထွန်းပါကို ဆမမၢၼ်ႇၼေႃႈလဲၣ်။ ဆမမၢၼ်ႇၼေႃႈလဲၣ်။ ဆမဢဝ်ထၢတ်ႈလွံၢ်ၸႄႈထွန်းၼႆႉတႄႉ ဆၼေႃႈလဲၣ် ကိုယ်စားလှယ်ၼွင်ပလောင်မယၤ မၼ်းၼွင်ပလောင်ပြႃႇခွန်လွံၢ်မဲ ၼွင်ပလောင်ဒီး ထွန်းယွၤဖူယိုဘာသာ လွှတ်တော်ကိုယ်စားလှယ်ၼွင်ဂၤ သီႇၽိပႃႇမၼေႇယၤ ဢေႃႈယၤ ဘာသာၼွင်ဂၤ ဘွဲ့လည်းရရမယ်၊ အတွေ့အကြုံလည်းရှိရမယ်၊ ပညာကိုလည်းပဲ ဘာဖြစ်လဲ ပြည့်စုံရမယ်။ ဘွဲ့ရ စာတတ် အတွေးအခေါ်ကောင်းတဲ့လူတစ်ယောက် ကိုယ်စားလှယ်တင်မယ်။ တဂၤသီႇ ၽိယွၤမွၼ်ႇၼႆႉ ၸႃႇသီႇမၼေႇၼွင်ဂၤ ဢေႃႈၸေႇယၤ ဘာသာ အမုၢ်သီႇဘာသာၸေႇ အခွၢ်သီႇဘာသာၸေႇ မၼေႇၼွင်ခွဲဂၤလဲၣ် ၼႆႉကဲၼွင်ခွဲဂၤလဲၣ်။ ဢေႃႈၸေႇယၤ ဢေႃႈလေႃႈယၤ ဢူၺ်း အလူႇလၢင်မႃးယၤမႃးယၤ ၸွင်ႇ မွၼ်ႇၼႆႉ ၸႃႇသီႇ သၢၼ်လမွၼ်ႇဝႃႈၼေႃႈ ဢၼေႃႈလထီႇ ထလၢခွၢၼ်ႇ 2015 ဢူၺ်း 2010 ဢေႃႈႁႃႉၸေႇ ဢေႃႈႁႃႉ ထလၢခွၢၼ်ႇ ၼိုင်ႈပျေႃႇယဝ်ႉ ၶဝ်ႈဝႃႈခွဲပျေႃႇလဲၣ် ၼိုင်ႈပျေႃႇယဝ်ႉ မကဲထၢၼ်ႇလပျေႃႇယို ဢေႃႈယဝ်ႉ ဢေႃႈတႄႉႁႃႉၸေႇ ဢေႃႈတႄႉႁႃႉၸေႇ ၸႂ်ႈပူႇ မၼ်းပႃးဢဝ်ၶေႃႈဢေႃႈတႄႉၼွင်ခွဲၼႆႉလဲၣ် ၼွင်ၼိၼ်ႉၼႆႉဒီး မႃးထူဝ်းဢေႃႈတႄႉႁႃႉ ၸႂ်ႈပူႇ ၼွင်ခွဲပျေႃႇလဲၣ် လႄႈၼႆႉၼွင်လီပျေႃႇ လီသိူဝ်လီ 10 ၼိၼ်ႉ ၼွင် 10 ၼိၼ်ႉၼႆႉဒီး မၼ်းၼႆႉ မႄႈ မရင်းရင်မရဘူး၊ ဘာရင်းရမလဲ။ မႄႈ ထောင်မြင်တော့ရာစွန့် မၼ်းၼေႃႈတႄႉယၤၼႆႉ ၶႃႈမႃး ဘာသာၼွင်မႃး ၸႂ်ႈပူႇ မၼ်းလၽွင်ၼေႃႈ ဘာထိူဝ်လႃႇလေႃႈ မႄႈ ယၤၼႆႉ ၸွင်ႇ တြႃးပုညၶျႃးယို အကွၢ်ဢေႃႈဒိုႇ ဢေႃႈဒိုႇဢေႃႈၼေႃႈ ၸႂ်ႈပူႇ ဢေႇၵႄႈထၢၼ်ႇ 2008 ၶူး ဒႃႇဝႃႈလေႃႈယၤပူႇ မႄႈ မၼ်းၼေႃႈလႄႈ ထူဝ်းမွၼ်ႇၼႆႉ ဢေႃႈလၽႃးယိုလေႃႈ မႃးပြႆႇၶူဝ်ၼႆႉတႄႉ ၶသီႇသႃႇ ၶသီႇၽူဝ်း ၵႃႈသီႇၵႃႈသီႇပႃး ၵႃႈသီႇပႃးသီႇမႃး မႃး YouTube ထူဝ်း မႃးဢဝ်တၢၼ်ႇ သွမ်ႇပႃႇလီႇလွင်ႈတၢၼ်ႇ သီႇလီႇလႄႈလွင်ႈထႃႇ မၼ်းၼႆႉတြႃးပုညၶျႃးသႄႈလၽႃး ဢေးလဢေႃႈလၢၵ်ႈၶူၺ်ႇပႃး ၸႂ်ႈပူႇ ထွန်းပဢေႃႈဆႅတ်ႉလွင်ႈဆႅတ်ႉတႃႇလၽႆႇလၽႃးယို ပိတ်ႉပဘာသာသိုဝ်ႇ ပမႃးမၼ်းၼႆႉ မၼ်းၼႆႉဢေႃႈ မႄႈ ယၤၼႆႉ ၸွင်ႇ ပိတ်ႉမၼ်းၼႆႉသိုဝ်ႇ မႃးပႃးမႃးမၼ်းၼႆႉလႄႈ မႃးပႃးလႄႈ ဢေႃႈလူင်ၼႆႉၵေႃႈၽျူဝ်ႇသဵဝ်ႇ ဆႃႇၵေႃႈဢေႃႈလူင်ၼႆႉသီႇယို မႃးၵေႃႈၽျူဝ်ႇသဵဝ်ႇလေႃႈ မႄႈ မႃးသဵဝ်ႇမႄႈ ယို တၵႃႇသီႇ ဢေႃႈလူင်ခွဲပျေႃႇလႄႈ ဢေႃႈလူင်ၼိုင်ႈဝၼ်းယဝ်ႉ ၼိုင်ႈဝၼ်းယဝ်ႉ မႄႈ လဝၼ်းမႄႈ 2010 တႃႇဒီး ဢေႃႈလူင်လဝၼ်း 2015 ဢေႃႈလူင်ဒီး ၼိုင်ႈဝၼ်းယဝ်ႉ မႄႈ ပၵေႃႈလွဲပႃးၵႃႈၸေႇ ပႃးၼွင်ႉၵႃႈ ၸွင်ႇ သာသနာ့ အာဇာနည်မွဲႈၵီႈ ႁႃႇမၼီႇ အာဇာနည် အမုၢ်ၵီႈ အခွၢ်ၵီႈ ဢီႇၵႄႈၽျေႃးထွန်း ထွန်းတိူဝ်ႇထွန်းတဝၢင်းလၽႃးၼေႃႈ ၸႂ်ႈပူႇ ပႃးၼေႃႈလႄႈ သုတ်ႉမွင်ႇသႃႇလႄႈ ၼႄႇဢွင်ႇသၢၼ်သပႃႇ ဢၶုတ်ႉတႃႇမျၢၼ်ႇ ႁႃႇလေႃႇလေႃႇလႄႈ မႄႈ ၸွင်ႇ သပႃႇသမႃႇၽျႃႇၼေႃႈ ပဘာသာလေႃႈ ပမႃႇဢေႇ ၸႂ်ႈပူႇ မၼ်းၼႆႉ ၼႆႉ မႄႈ ၼႆႉ ၵႃႈသပႃႇၽျႃႇမွၼ်ႇၼႆႉ ၼွင်ႉလေႃႈ တောင်ပိုင်းကိုင်းပြား အီဘာသာ မမႃႇပုၼ်ႈၼေႃႈလႄႈ တောင်ပိုင်းကိုင်းပြား အီဘာသာ မမႃႇပုၼ်ႈၼေႃႈလႄႈ ကိုင်းပြား ဢေႃႈၶူၺ်ႇမႂ်ႇလႄႈ ယဲႈမႂ်ႇ ယဲႈမႂ်ႇ မႄႈ မႃးၽွင်းၽႃႇထွန်း သပႃႇသမႃႇၼေႃႈ ကိုင်းပြား ဢေႃႈယဲႈမႂ်ႇ ၽွင်းၽႃႇထွန်း သပႃႇသမႃႇ လႄႈမႂ်ႇဝႃႈ ကိုင်းပြားၼေႃႈ ဢေႃႈယဲႈမႂ်ႇ။ မွေးယၤ တောင်းပန်ဂမ်းပြ အီဘာသာ ဂမ်းပြယို ဟီဘာသာ နဟောမပါမနီ မွေးယၤနဲ အလျော် ဝိဆန်း မင်းတေသန်း ကိုဖက်ဗမာ ဗုဒ္ဓေလော။ အလျော် ဝိဆန်း မင်းတေသန်း ကိုဖက်ဗမာ ဗုဒ္ဓေလော။ တောင်းပန်ဘာသာ ဒီဂမ်းပြ လမၢႆမၢႆကြံဖို့ ဗမာဗုံးတော့လဲ မင်း ဝိသန်းဆန်း အဟာရ မွေးယၤ လအောင်မင်း အော်ထိပ်ပါ ဖုံးဖန်ထောင်း စပိုင်စမ လမၢႆမၢႆ မကဲယၤ အကွာအောဒိုထောင်နော်မနော်လဲ မင်း ဝိသန်းဆန်း မွေးယၤ ဂမ်းပြမအောအကောင်နော် ပအေလတအောင်ဖေးပါ အဆာပါ ဂမ်းပြမအောအ အောအေ နောက်ဆာ ဂမ်းပြ သုတ်သာ ဂမ်းပြ မွေးယၤ နောက်ဆာအဂမ်းပြ ပေမတောင်းပန်သို့ ဗာတောင်းအောင်ဖေးနော် မင်း ဝိသန်းဆန်း သုတ်သာအဂမ်းပြ ပေမတောင်းပန်သို့ ဗာတောင်းအောင်ဖေးတေနော်လဲ ဗာတောင်းဖေးတေနော်လဲ ဗာတောင်းဖေးတေထော်ယၤဖို့ မွေးယၤနဲ ဗာတောင်းဖေးတေနော်လဲ တေထော်ယၤဖို့ သာဂမ်းပြနော် အမူရှာကဲကြွားနော်လူထော် မွေးယၤ အကြဖို့ မော်နေကြသည် တကတဲ့ ဂမ်းပြအနိုင်လက်နော် နောက်ဆာ ဂမ်းပြ နန်းနီ စည်ရှမ်းထရာခသို့ ဂမ်းပြ အနိုင်သက် ပုညစတိစပါ ဂမ်းပြ အနိုင်လီ နော်လဲ ထီသို့သို့သောင်း ဂမ်းပြ အနိုင်ရဲ ဝါနော်လဲ တခေပဝ ဂမ်းပြ ဂမ်းပြခွဲမဲလဲ ရဲမဲ မွေးယၤ ဂမ်းပြရဲမဲယို ကဲတကသည် ထန်လော်ယွာနော်ဘျီ အနိုင်လက် နောက်ဆာ အနိုင်နီ စည်ရှမ်းထရာခသို့ အနိုင်သက် ပုညယၤဖို့ ပုည ဂမ်းပြ အနိုင်လီ ထီသို့သို့သောင်း အနိုင်ရဲ တခေပဝ သီလ မွေးယၤ ချက်ရဲမဲယို ချက်ရဲမဲယို မော်နေသည် ဖျော်ဝိုးရှောင်ဝိုး အထက်ဖဲယို တောင်းပန်လာယၤ တောင်းပန်ခွဲမဲလဲ တောင်းပန်ခွဲမဲလဲ အောင်လို့ဥသာခေ တကယွာဖိုးတဲ့ တောင်းပန်ခွဲမဲလဲ ချက်ရဲမဲယို နောက်ဆာဂမ်းပြ တောင်းပန်ယၤ တောင်းပန်လော တောင်းပန်လော မွေးယၤ တောင်းပန်လော မမွေးယၤ မွေး ဟုတ်ကဲ့ပါ အနိုင်နီ နော်လဲ စည်ရှမ်းထရာခသို့ တောင်းပန်ယၤ တောင်းပန်တၢ်အံၤ မွေးယၤ လော်ယွာဖိုးကဲအောင် သေထိသောင်းမော် အိုခွေကလဲ နော်ကဒဲး အနိုင်သက် လော်ယွာဖိုးကဲထောင်း ပါမောက္ခ အိုခွေကလဲ ကဲထောင်း သောင်းခိုသောင်းနာ အိုစယၤ ကဲထောင်း ဒေါက်တာသီချလ အို အိုနော်ကဒဲး မပသိလဲဖို့ မွေးယၤ ကဲ သောင်းခိုသောင်းနာနော် အို ကဲ ဒေါက်တာနော် အို မွေးယၤနဲ ကဲ ပါရဂူ ယၤ သောင်းခမဆာယၤနဲ အိုဟာချေ ပုညနော် တောင်းပန်တၢ် အနိုင်လီ ကလျာဏမိတ္တ အလော်စ သို့သောင်း လၢအဂံၢ်အဘါ နင်ခွေကယၤလဲ နင်နော်ကဒဲး နချေဂမ်းလံဂမ်း လောင်မလာယို အိုသလဂမ်းလော အနိုင်ရဲ တခိ ဂၢၼ်းပျႃႇ တောင်းပန်ယဝ်ႉ။ တောင်းပန်ဢေႃႈၼေႃႈ မႃးဢေႃႈသေယႃႇ မႃးဢေႃႈသေယႃႇ ဢေႃႈတႃႉလေႃႈဢႃႈ ဢေႃႈတႃႉလေႃႈမႄႈဢႃႈ။ မႃးမွဲသေယႃႇ မႃးလေႃႇလႄႈပေႃး ဢွင်ႈလေႃႇတႃႉလေႃႈသီႇယႃႇ။ ဢမ်ႇၼၼ် ၽြႃးဢူဝ်းသျၢင်ႇဝႃႈယဝ်ႉၵေႃႈလေႃႇ ဢပႆႇပေႃးသီႇဢႃႈသီႇလေႃႇလႃႈၼႃႇ။ ဢမ်ႇၼၼ် ၽြႃးဢွင်ႇသႃႇတၵ်ႉၵိသီႇဢေႃႈသေယႃႇ ဢေႃႈယႃႇ ဢေႃႈ ၽြႃးဢေႃႈသႂ်ႇဢေႃႈမႄႈဢေႃႈသေယႃႇ ဢေႃႈလေႃႈ မႄႈဢႃႈ ၽြႃးဢေႃႈပိယႃႉတႄႉ ဢေႃႈ မႄႈဢႃႈၼႃႇ။ ဢမ်ႇၼၼ် တခိမၶူဝ်ဢေႃႈႁႃႉပေႃး တခိဂၢၼ်းပျႃႇၼေႃႈ မလီႇတႃႉၶႃႈလႄႈ လင်ယွၤလူၵ်ႉၵႃႈၶူဝ်ယႃႇ ၼေႃႈသူမႄႈဢႃႈ။ မႄႈၼေႃႈသူ မၶူဝ်မႃးၼႆႉၸႃႉလေႃႇၼေႃႈ တောင်းပန်ဂၢၼ်းပျႃႇ ဢီႇပႃးသႃႇ ပႃးမႃးၼေႃႈလႄႈ ပႃးမႃးမႄႈ ဢယႃႇပၵူဝ်ႇလူၺ်ႈယဝ်ႉ ဂၢၼ်းပျႃႇ ယဲၼ်မႃးယဝ်ႉ ၼီႈၶူၺ်းမႆႈလႄႈ ၼီႈၼွင်ႉမႆႈတႃႉ ၼီႈၼွင်ႉမႆႈတႃႉ လေႃႇၶႃႈၶႄႇ ၽြႃးမႃးၵႃႈ ဢၵႃးသႃႇ မႄႈဢႃႈၼႃႇ။ ယူႇတႃႇၼွင်ႉသႃႇဂၢၼ်းပျႃႇၼေႃႈ တောင်းပန်ယႃႇ တောင်းပန်ဢေႃႈ။ ၶျႃႉဢွင်ႇ ၶျႃႉဢေႃႈ ၶျႃႉဢွင်ႇ ၶျႃႉဢေႃႈ ပႃးၶူၺ်းမႆႈၼႃႇ။ ၶျႃႉဢွင်ႇလႄႈမႆႈ ၶျႃႉဢေႃႈလႄႈမႆႈ ၽြႃးဢူဝ်းသျၢင်ႇဝူဝ်း ထဝ်ႈသျႃးလွင်ႈၽႃႇသႃႇၵႄႇဢႃႈ ဢဂၢၼ်းပျႃႇၵႃႈၼေႃႈ မႃးပၢၼ်ႇတႄႉယႃႇပေႃး ပၢၼ်ႇၼႆႉ မႃးဢပျႄးၼေႃႈမႄႈယႃႇ ပျႄးၼေႃႈမႄႈ မႄႈယႃႇၼႃႇ။ ဢၵျွင်းပေႃး ၽြႃးဢူဝ်းသျၢင်ႇဝူဝ်းတႄႉ ဢဂၢၼ်းလွင်ႈၶျႃႉ မႄႈယႃႇ ၼွင်ႉသႃႇဂၢၼ်းသီႇၶေႃႈ တောင်းပန်ဢေႃႈ သႃႇသီႇၶေႃႈလေႃႇ ဢပျႃႇဢေႃႈလႄႈ မႄႈ ပႃးၼေႃႈလႄႈ ၶျႃႉဢွင်ႇ ၶျႃႉဢေႃႈ မႄႈယႃႇ ဢသၢမႃႇ ၵယိင်ႇ မႄႈယႃႇ ယႃႇ ဢသၢမႃႇ ၵယိင်ႇ လူၺ်ႈၼႃႇ။ ၽြႃးဢူဝ်းသျၢင်ႇဝူဝ်း ပႃးသျၢင်ႇလႄႈ ၶျႃႉဢွင်ႇ ၶျႃႉဢေႃႈၼေႃႈ ပႃးၼေႃႈလႄႈ မႄႈၼႃႇ လၢဝ်လႄႈသီႇလွင်ႈယႃႇ ၼီႈပျေႃႇဢွင်ႇလၢဝ်လႄႈသီႇလွင်ႈယႃႇ။ ၸွင်ႇပေႃးၼေႃႈ ၶျႃႉဢွင်ႇ ၶျႃႉဢေႃႈယူႇ ဢၵႂႃႇဢေႃႈတူႉမႃးလေႃႇ တၵႃႇလႄႈဢေႃႈ။ ၵႄႈထွင်ႇဂၢၼ်းပျႃႇ မွဲယႃႇ မွဲယႃႇ ပႃးသီႇယႃႇ ၼွင်ႉသႃႇၵႃႈ ၶူဝ်တႃႇ ဢေႃႈဢႃႈ ဢေႃႈယႃႇ ပႃးၼႃႈသီႇ ပႃးၵႄႈၶရွင်ႉ သၵ်ႉၵႄႈဢွင်ႇသႃႇသေယူႇ ၽႂ်ၵႃႈၶူဝ်တႃႇ ဢေႃႈဢႃႈ သီႇယႃႇ ဢႃႇၵႃႈၵေႃႈ ၶူဝ်တႃႇ ဢေႃႈဢႃႈ ၼႃႈသီႇ တပွၵ်ႈတေႃႈလေႃႇမႄႈဢႃႈ ပႃးသၢၼ်ႇတေႇယေႇ ပႃးပႃႇတေႇယေႇ ၼႃႈဢွင်ႇၼႃႈထဝ်ႈလူၺ်ႈ ၼႃႈပႃး ၼႃႈထဝ်ႈလေႃႇမႄႈဢႃႈ။ ဢီႈဢေႃးသႃႇ မၼေႃးသူၸႂ်ႈပူ ပဂၢၼ်းပျႃႇ ယဲၼ်မႃးယူႇ မႃးပၢၼ်ႇၼေႃႈသျႃႇသျႃႇလႄႈ ပၢၼ်ႇမႃးသီႇလႄႈဢႃႈ သီႇယႃႇလႄႈ ပႆႇပၢၼ်ႇထွင်ႇမႃးသီႇသူ မႃးပႃးမႃးမႃးသီႇလႄႈ ႁႃႉ မႃးမႃးမႃးသီႇလႄႈ တၵႃႇမုၶျႃႇတႄႉ ၽိတႄႉ ၽုတႄႉ ထလၢၵ်ႈခွႃးလဝီၼေႃႈ ႁႃမႃးပႃးလႄႈ တႃႇပႃးသၢၼ်ပႃးၵႃႈ မႄႈယႃႇၼႄႇ လႄႈသျႃႇသျွင်ႇယႃႇ တတေႃႇတၼႃႇ လႄႈဢေႃႈလႄႈ ဢွင်ႇလႄႈဝႃႈ ဢေႃႈဝီလွင်ႈတူႈ လႄႈၽႂ်သူၽႂ်သႃႇလႄႈ လႄႈဢေႃႈဢႃႈ ဢၶႃႈပူၼ်ႉၼႃႇယူႇ ၽႂ်သူၽႂ်သႃႇၼေႃႈ ၽလူင်ထွင်ႇယႃႇ သလီႇသထၢၼ်ႇသီႇ ယေႃႉထွင်ႇလႄႈပႄႉယႃႇ ၶျႃႉဢွင်ႇ ၶျႃႉဢေႃႈသီႇ ဢႃးထွင်ႇ လႄႈပူၼ်ႉမႄႈဢႃႈ ၶျႃႉဢွင်ႇ ၶျႃႉဢေႃႈ ဢႃးထွင်ႇလႄႈပူၼ်ႉၼေႃႈ ၵႄႈၵၢၼ်ၵႄႈပျႃႇ ပႃးၶူၺ်းမႆႈလႄႈ ဢၼေႃႈသီႇ မႃးပႃးသီႇယႃႇမႃးလေႃႇ တၵႃႇလႄႈ ဢွင်ႇယႃႇမႃးၼႃႇသီႇလေႃႇ မႄႈဢႃႈ လႄႈ ၵႄႈၵၢၼ်ၵႄႈပျႃႇပႃး ၶျႃႉဢွင်ႇ ၶျႃႉဢေႃႈ ဢထိဢသၢၼ်ႇလႄႈ လႄႈၽႃႇၼေႃႈ မႃးပႃးမႃးပႃးသီႇလႄႈ ပႃးထူဝ်းလွင်ႈယွၤ လုၵ်ႉၵႃႈၶူဝ်မႄႈဢႃႈ ပႃးထူဝ်းလွင်ႈယွၤ လုၵ်ႉၵႃႈထဝ်ႈလွင်ႈယွၤ လုၵ်ႉမႃးသမႆႈဝႃႈ မႄႈဢႃႈ ထူဝ်းဢေႃႈလႄႈဝႃႈ ဢႃႈလႄႈ ထူဝ်းမူႇလႄႈဢၢႆႈၶွင်ထႆးယူႇလႄႈၶီႈ မႄႈဢႃႈ ဢေႃႈမူႇလႄႈဢၢႆႈၶွင်ထႆးၼႃႇ မႃးပႃးတႃႇတႆႈ မႃးပႃးဢွင်ႇတႆႈ မႃးပႃးဢေႃႈတႆႈ မႄႈဢႃႈ ဢၵျွင်းပူၼ်ႉ ဢၼၼ်ႉလႄႈ ၼွင်ႉသႃႇၵၢၼ်းပျႃႇသီႇ ၽြႃးဢူဝ်းသျၢင်ႇဝူဝ်းယူႇ ဒေါပန်လေ။ မ ဒေါပန်ယၤ ဒေါပန်ဘၣ် ပနယိလကဂၤနဲ အမ့ၢ် အလဲၣ် ကၠွမံၤသၣ်ဖိကဲလကဲ ကၠဲထွန်ဘျးဘျး မဘၣ်လံ ကၠဲနီၤသၢခါလံခါ ကၠဲထွန်လံ လၢတဝဲဒၣ် ကၠဲက့အ့ဘၣ်နီၤလဲၣ် ဆၣ်ကဲသ့ၣ်အါလီၤ မ့ၢ် ကါသ့ၣ်က့အီနီၤလဖၢ အီ အ့ ကၠူဆိခီဆိလိာ်သ့ အဘၣ်ကၠဲနီၤသံနၤလိာ် ဖိသၣ်မုၢ်သ့ၣ်အခါယိာ် မ့ၢ်ဧါ ဖိသၣ်ခွါအူသ့ၣ်အခါယိာ် အဘၣ်ကၠဲယၤဝဲဒီး လံကဲလၢၤဝဲ လိာ်သ့ အဘၣ်လံလၢခီကၠဲဖိ လံလၢၤဝဲ လိာ်သ့ဝဲ အ့ အိသးမနိသိကၠဲဖိ ဂဲဘျးလၢဖးနီၤ မပၢ်အီသးဆဲးလဲၣ် ပၢ်မသံလဲၣ် မိၢ်ဖးဖံဖုသ့ၣ် လဝံၤဒါအီၤ လူခိၣ်လိာ်ဖးသၢအူဒၣ်မ့ၢ်ဂ့ၤ လံာ်ထီဒီ လံာ်ထီအူ လံာ်ထီဖံ လံာ်ထီဃိ မ့ၢ် လံာ်ထီဆူလၢနီၢ်လဲၣ် အကိခီလၢဃိလိာ်မ့ၢ်ဧါ လီၤထၢအသံလၢခံယိာ် ဘၣ်နီၢ်လဲၣ် မဘၣ်စဲခီနီၤသၢခါ ကၠဲအ့လၢဖျိဘၣ်ကၠဲဖိ နီၢ်ဆါဂဲဘျးနီၤ ဒေါပန်ဟလိာ်မသံဧါ လိာ်သံအံၤ မ့ၢ်မ့ၢ်ဧါ လဲၤခီမ့ၢ်က့ၤဧါ လဲၤခီမ့ၢ်က့ၤဧါနီၤ အကၠီဘိ နီၢ်ဆါဂဲဘျး အ့လၢဒေါပန်ဘၣ်ကၠဲဖိ မဖိဖဲမၤစၢၤဘၣ်သး ထံၣ်ဂဲခီဂဲ ဒိၣ်ထီတဝီအဂီၢ် မ့ၢ်က့ၤဒဲး က့လံ မမၤလိဘၣ်သး ဆံသ့စဘါပိာ်ညါ လံာ်မ့ၢ်ထိၣ်ဧါ ထိၣ်အံၤ မ့ၢ်ပကိးဘၣ်သး ပစ္စည်းထရၣ် ခသိးကျိဖီစံးသး အဟုမယိဒဲး ယိလံ ဘၣ်နီၢ်လဲၣ် ခီယိာ်အဂဲလၢအီဝဲ ကၠူယိာ် အဂဲလၢအီ လၢအီနီၢ်မ့ၢ်လၢဘၣ်ကၠဲဖိ မ့ၢ်သးဒၣ်ကၠဲမ့ၢ်ထိၣ်ဒဲး ဒၣ်စဲးသံလံ မ့ၢ်သးဂဲဘျးမ့ၢ်အီဒဲးဧါ အီလံမ့ၢ်ဧါ အကၠီဘိနီၤ အနၢ်လၢ နီၢ်ဆါဂဲဘျး ဘ့မဒေါပန်သိး ဘၣ်မၤဘၣ်သ့လဲၣ် ဘၣ်အီဖ့ ဆါအီဆါအီ လၢအကဲထီၣ်ဂဲဘျး မ့ၢ်ဧါ လၢအခိတၢ်အီဟဂီၢ် မနိသိးမ့ၢ်အ့ကၠဲဖိ စံးဆါထလါခသိးအဂဲဘျးသ့ ပကိးနံၤအ့ ပိာ်ညါသ့ မၤလိကဲအ့ မယိဒဲးဧါ ပိာ်ညါဃီသံအ့ ပစ္စည်းထလါခသိးသံဃီဒီး ဒေါပန်အ့ အီထီၣ်ထံသဝူဖီကျါ ဟမံမဃံဧါ မ့ၢ်ဃံအ့ နိသိးမ့ၢ်ဧါန့ၣ် အကၠီဘိ ဖိတကးသ့ တိၢ်နီၣ်ဒါခိၣ်ဘၣ် သာသနာဒူဖိသ့ၣ် ကဲဖျိထီၣ်အခါယိာ် နံၤမၢ်မ့ၢ်ဧါန့ၣ်မ့ၢ်နီၤ နံၤမၢ်အ့အါထလၢထီၣ်ဆးနီၤယဲၢ်မၢ် ဘၣ်ယၤ နံၤမၢ်နီၤမၤသးအ့အါကၠဲဖိ မၤဝဲနီၤယဲၢ်မၢ်က့ၤဒီး မ့ၢ်ဧါန့ၣ် အကၠီဘိ လဂၤနံၤမၢ်ယဲၢ်ဖီ လပၤနံၤမၢ်ယဲၢ်ဖီ လံာ်ဆဲမ့ၢ်ထိၣ်ဖးယဲၢ် မ့ၢ်ထိၣ် မ့ၢ်ထိၣ်လီၤကိးတလးဧါ ပှၤကထိၣ်ထိၣ်ဝဲဟီ မ့ၢ်ဧါ အ့လၢထိၣ်ဝဲယဲၢ် မၤဖုဖးလုမန္တလေးသ့ၣ် မ့ၢ်ယိဒဲး ယိအ့ တဂၤသ့ၣ် ဟီ မ်နဲကၠဲသ့ မၤလိလၢခၣ်ဒါအိၣ် အီကဝီၤနီၤမး ဘုနီၣ်လဲၣ်သ့ယဲၢ် မ့ၢ်မးအသ့ၣ်ဒီးလီၤတဂၤသ့ၣ် မ့ၢ်မၢအ့ မ့ၢ်သ့ၣ် မ့ၢ်သ့ၣ်နီၤလီၤလဃ့ၢ် အီကနဲအမွၤလီၤ အမွၤနီၤလီၤလဃ့ၢ် ယၤအုထံအိၣ် ယၤအုထံအိၣ်သၣ်နီၤနဘၣ်လိာ် န့ၣ်သးလၢအညၣ်ပဲ ထဲကဲဘျၢလီၤဝဲကဖရု ထံၣ်လါပၢ် ယၤအုပၢ် ဘၣ်အီၣ်ကွၢ်နွံနဲ အီသးနီၤဖုယၤ လံာ်ထီၣ်လုမန္တလေးအိၣ် ဒၣ်အဖးယၤ လၢဝဲနီၤဒၣ်အဖးအီၤလၢဒၣ် သ့ၣ်ယၣ်ဖျိနီၤဂၤ လံာ်ဝဲနီၤဖဲအံၤ အီခါလု ပကိးခါနီၤ အီဝဲဘျ့ အိၣ်ဝဲဘျ့ အန့ၣ်အသ့ၣ် ထီၣ်လုမန္တလေး လီၤလၢအသ့ၣ်ဒီးက့ၤ ထီၣ်မ့ၢ်အီၣ်ဘၣ် အီအီၣ်လဘၣ်နီၤ လီၤဒၣ်လၢက့ၤ မမ့ၢ်လီၤအိၣ် တဂၤသ့ၣ်အီၤ သးသ့ၣ်သးအကၢ်ယိာ် ရှောင်ထဘီၣ်လဲၣ် ရှောင်နၢ်ဆဲးပူဆါတၢ် ဘၣ်ထိၣ်ဆၣ်သးနီၤ ဘၣ်ဖိတဘီၣ်လဲၣ် ကဲဖိ မၤလံထီၣ်လုမန္တလေးခါ လံထီၣ်အီၣ်မစိယတၢ်သ့ၣ် ပညာပဲ ပေးမယ်၊ နေရာ မပေးဘူး၊ အစားအသောက် မပေးနိုင်ဘူး၊ လိုချင်ယူ၊ မလိုချင်ပြန် ခွဲးနီၤ လာပါဆိုလည်း မခေါ်ဘူး၊ နေပါဆိုလည်း မတားဘူးလေ။ ပြန် နေနိုင်လား။ လောင်သီးဖဲအို ချောင်းချောင်းအိုသီး ဒေါင်အိုခွေဖဲဂေ မမသီးလဲ ဖဲဂေ ပုညလမႆ လောလော ကျိုးလောင်သာ ကဲထောက်ထုံသာ လစ်ယိုယ မထန်ကဒါ ကျူလာခေါ်လော ကဲလောင်းမြလဲ ချိုနာယွာ အပလလုခေါင်ချက် ဒုက္ခသည် လချက်တော်ချစ်ရက ဘာတောင် ဘာကျန်း ဘာက ဂိုက်အို ဂိုက်အို ဖျားအို အို အဖောင်ကို လခွဲလောင် ချက်ချက် အိုသူသာကလဲ သိလာရှု ဝါလာရှု ဘာယ ဘာ မအောက်ကောင် ဒုံလောင်းမီယော မီအို မဒွဲလောင်းမီနော် အို အို ဘာကျန်း ဘာက ဘာတတော အို မမိလောင်နော်ဘော မမိလောင် ထုံအပိုင်ဘ ထုံလီလဘာ လောင်လဘာသော ဒုက္ခသည် အို အို မယ ကျိုးယူသာ ပကဲထောင်းမန်းတလေ မမိလောင်သီး အို မအောင်သီးခေါ်တော့ အခုဘာတိုင် ဟော သီးယဒါမီဖျော်နော် အိုနော်က မမပသီးလေချီ မထန်ဝါ ကျူလာခေါ်လော ဧဝံတော့ မလဘာလဝါ အခုကလည်း ထီ သီးယဒါမီဥသာလပါ နဲလပါ ဟဒါနော်ဖဲ ချက်လောလာလေ ဟိုကီကြီးမသွား သူကူညီလိုက်နိုင်မယ် ကူညီလိုက်မယ်လို့တာ အေလုကရင်ကြီးအော ကရင်ကြီးနော် အောအခလောလောင်လဘိုင်လော မအောအကောင်နော် အောအခလောလဘိုင်လောလို့တာ အခလောလဘိုင်လော ဘမိလကလောယ မအောကောင်နော် ယမနသီးဘာကြီးလို့ ကနေယမခလောလဘိုင်လော အောလို့ ဟော မနော်တော့ မမမသီးတိတော့ ဟလောဘာကဖလော အောဘိ အောဘိတော့ ရှိရလို့တာ မကထန်ကဒါနော် ဘုတ်လေလို့ ယသီးယထန်ဘုတ်ဟာရေလော အမနော်တော့ မမမသီးလေ ကဲ ချက်တန်ဖြာသောင်းအလောလူကလက လာနော်ဘောသီး သောင်ခါအိန္ဒိယနော် ဟမိနေဟောလို့ ဟမ် သောင်ခါအိန္ဒိယနော် ဟမိနေ မဘာလီမိခါပသီးလေ ကဲမုနာ 10 နာရီအလောင်ခါနော် ဒီချော်သူရှောင်းလောလို့တာ မနေရလာ ကျွန်တော်ဘောလဲ ခလောလဘောရမဟော ထုနေရလာ ခလောလခွန် ခလောလထု အဖလောမိလာယ တကသီး ဒီချော်သူရှောင်းလူ ချက်လောင်ခါ ပြပြ ပြပြလို့တာ ဒီဒါသူခလောလဘိုင်လော မချက်ဘူးလဲ လခါကထွီအိုလပုတ်လေ ထွီကထောင်မိထုံတော့ရှိ ဟမနေနော် ဘာလူမိရတဲ့ ထွီကြီးတော့ထုံတော့လို့တာ အလမိဝါလောင်လောက်အောလို့ ကြည့်ကြုံတော့ ဘာလို့လဲဝါ မန္တလေး မကြည့်ကြုံ အဖော်ကြည့်ကြုံရင်လား ချက်ခူဥမန်းတော့ဖော် ချက်ခူဥသာဖော် မန္တလေးရင်လား ဟော အဘော နလေသာဘောလေ လေချော်သူကြ ခဲ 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 လေလွားသူသာ ခဲ ချက်ဖော် 4 နာရီ ဒိုးတဲ့ ဘာချစ်ထောင်လို့လို့ သောင်ခါနော် ချစ်ထောင် 4 နာရီ အဒါထွက်နေရ လုံဒိုးချေလို့ ဟမ် တော့နော် လက်မလုံဒိုးပြချေတော့ လေခမိန်ခဲပါ ယအခုမိလောင်ပါ လေအခုမိတော့ဒါ ချက်ဖော်တဲ့ ဘာကျန်း ဘာကျန်းသူရလဲဒါ မိဝါသဝော်လော သနာလော သောင်ခါသရ မိဝါလေ အေး မိနော် မဒိုးလို့ဒါ ချက်ကဒုံဝါတော့ဒါ ကျန်းလာလကျုံတော့ လေလာလဖလောတော့ဒါ လုဖျာနေထဲဝ ချက်လုံဒါလကျဲလော လုံဒါလကျဲနော် သောင်ခါနော် သရ 10 နာရီ လောက်ခါနော် နပလောက် ယပလောက်လော ထောက်ချိုလ လာခလောလဘောရဘော ထောင်မိတော့ အားကတော့ လာခရံသာ ချက်သရ လနာလခါနာ ထောင်ဝါလေ ဟမ် မပသီးလေ မိဖျာမရနော် ထော်လေ မိဖျာဖောင်းလာနော်တော့ ဟလောင်အို မဘာလေ တဘောနော် မလဘာဝါတော့ မပသီးလေဘို ထော်ချက်ချင်းနော် လောင်နော် လေဝါတော့ ဒါ ဘာကဖလောလောင် မထမ်းမရလို့ ချက်နေချိုတော့ လဘလောင်တော့ ဘာဖလောလောင်ကြီးလို့ လနာနော် ချက်ချက်ဖာဒိုလို့ ချက်ချက်ဖာဒိုနော် လထွေးလသောင်ခါနော် ယောလာလဝါနော် နကလာယခါ လာနော်ဘောသီး စံသိင်သားယို တကသီးဟော အောင်ပါသည် ဘလေ ကုန်သူပါသည် ဒေါက်ပါ အိုလောင် အောင်လောင်သည် ယော့ကာကာ အေးလဘာဝါတော့ ချက်နော်ကျန်းလောင်ခွာတာ မမလေး ဂဲချက်နော်ကျန်းလောင်ကြဘူး ဂဲထန်တော့မဘဝ ဘော ချက်ကားချက်ဂဲလဖာနော် သလောင်မဖုံနော် ဘထုကထုချ သလောင်မနေဝါလပွဲပွဲနော်ယ အေးမွဲမူဖာ အေးလီဒါယဖကွာဂဲထန် ဘာအိုလဝါလို့ ဘၣ်လ့ၣ်အိၣ်လၢဝဲဆၢဆၢဖိနီၣ်လၢဝဲ မၤနဲကတိၤနဝဲသၢနဲ ကဲထၢၣ်လီၤန့ၣ်တဆၢဆၢ ယၢင်ႇဃိသၣ် ဟးယၢင်ႇဃိသၣ်လၢဝဲ နသ့အိၣ်ဆၢအိၣ်ဆၢနီၣ် လၢဟးအိၣ်လၢဝဲလၢဝဲ မနုၤသိက ကဲထၢၣ် လၢဝဲဟးဘုကနသ့လၢန့ၢ်ဝဲလၢသ့ဝဲ မ့ၢ် ဘၣ်နီၣ်လဲၣ် ယၢင်ႇသၣ်ဝဲ အံၤဆိနၢမုၢ်ဖးဆၢချၢကၠဲဖိ တဲန့ၣ်ယတကးသ့မတၤဝဲ ဒၣ်ဝဲအံၤ မ့ၢ်ဧါ အံၤဆိနၢမုၢ်ဖး ဆၢယၢင်ႇသၣ်ယဖိ နဲဖိန့ၢ်ပၢ်တကးသ့မဘၣ်ဝဲ ဘၣ်ဝဲအံၤ မ့ၢ်ဧါ ထမၠၣ်နုၢ်နီၣ် လၢဆိနၢမုၢ်ဖးဆၢချၢဘၣ် ပယီၤလၢဒၣ် မၢလၢ မ့ၢ်ဧါ ယနီၣ် လူမၢအကၠံစိဧါ ကဒိဝဲသ့ဂၤ ဆၢလီၤလူမၢအဒိၣ်ထီၣ်နီၣ် မကဒိယူၤလီၤလၢသ့ ဆၢမမၤနၤနီၣ်အိၣ်ဝဲ ဆၢနီၣ်ကၠါနီၣ် ဆၢလီၤအိၣ်ဝဲနီၣ်အိၣ်တတၢ်လီၤ ဆၢလီၤအီဝဲနီၣ်အီတတၢ်လီၤ မ့ၢ်ဧါ အကၠီဖိတကးသ့ သီခမ့ၢ်စၢ်သ့ၣ်သၣ် ဆၢလ့ၣ်မၤဒိၣ်လၢသ့ ဆၢယၤထဘီလၢကၠဲဖိ ကအိၣ်ဂ့ၤအိၣ်ဃီနီၣ် ဘ့ၣ်ကအီဝဲသ့ၣ်ဒီးကအီဝဲလီၤ ဘ့ၣ်ကလံၤဝဲသ့ၣ်ကလံၤဝဲလီၤ ဘ့ၣ်ကထၢၣ်ဝဲသ့ၣ်ကထၢၣ်ဝဲလီၤ ဘ့ၣ်ဟမံဝဲသ့ၣ်သိး ဟမံဝဲလီၤ မ့ၢ်ဧါ အကၠီဖိဟလံၤအီလၢကဖျၢၣ်နီၣ် ဟမံဘၣ်ခါမံဒံး ဟဘၣ်မံလီၤ မံက့ဒံး ဘၣ်မံလီၤ ဆံၣ်ထီၣ်ဝဲသ့ၣ်ဒံး ဘၣ်ဆံၣ်ထီၣ်လီၤ ဆၢဆၢဆၢယၤ ဆၢတတီတနၢ်သ့ၣ်လဖးနီၣ် အံၤကဲထၢၣ်လီၤပျၢ်လၢလၢဒၢးလၢထီလၢတဝီကၠဲဖိ လီၤထံးဝဲသ့ၣ် မိၢ်မိၢ်လၢဘၣ်လီၤလဲၣ် ဟအံလီၤအၣ်သ့ၣ်မ့ၢ်ဧါန့ၣ် လၢနီၣ်ဘိသ့ၣ် အ့တိၢ်နုာ်မး မသ့ၣ်ယၤဘၣ် မ့ၢ် အကၠီဖိ စၢ်သ့ၣ်သၣ် အကၠၢ်ယိာ် မလံၤခိၣ်ဒီး အီကဲဖျိဆၢဖံးယၤ ဆၢဖံး မ့ၢ်ဧါန့ၣ် စၢ်သ့ၣ်သၣ်အကၠၢ်ဆၢမဖံးယၤ ဆၢဖံး တၢ်မၤကဒံကါနီၣ် လံၤခိၣ်လဲခိၣ်လဲအံၤ ဆၢမၤဘိလီၤမ့ၢ်ဧါ နဲဖိတဘ့ၣ်မထၢၣ်လီၤ ဒိၣ်ဝီကၠဲဖိ တကးလိၤမၤဘိထွဲအိၣ်ဃဲဂၤလဲၣ် အိၣ်ဂၤယဲဧါ အိၣ်နီၣ်ဂၤအံၤ မ့ၢ်ဧါ အိၣ် သီခါဘၣ်ဒိသ့ၣ် အမဲာ်ဒိကထီၣ်တဝီထိၣ်ဖိကၠဲဖိ တကးလိၤမၤဘိထွဲအိၣ်ယဲဧါ အိၣ်လၢပိာ်မ့ၢ်ဧါ နမတိၢ်န့ၢ်တကး ယမတိၢ်န့ၢ်တကး အယိာ်စၢ်သ့ၣ်သၣ်မနဲအိၣ်တဘိမထၢၣ်လီၤဖိ ဖံးအိၣ်သ့ၣ် မထၢၣ်လီၤဖိကၠဲဖိ ပိာ်မၤဘိထွဲလဲၣ် ဆၢမၤဘိထွဲလၢအိၣ်ယဲဧါ အိၣ်အံၤ ဘၣ်ထၢၣ်ပိာ်အီၤလဲၣ် ထၢၣ်လၢမုၢ်ဖးအီၤ မ့ၢ်ဧါ အိၣ်အံၤသ့ၣ် ဘၣ်ထၢၣ်တတၢ် လၢအိၣ်အံၤသ့ၣ် ဘၣ်ထၢၣ်လီၤ မ့ၢ်ဧါ အ့မိၢ်နီၣ် တဂၤသ့ၣ် ဆကါဆံကဲနီၣ် မသ့လဲၣ် ကၠဲဖိ မကဲထၢၣ်တဝီ ဖံးလၢသ့ၣ်ဝီ ကၠဲဖိ ဆၣ်ထၢဝဲယိာ် အိၣ်နီၣ်ဘၣ် လူကထဲခါလၢ ဆံကဲမၤဘိထၢၣ်ဝဲ ကထဲထငါ လၢစၢ ဖံးလၢဝဲခိၣ်မထၢၣ်တဝီထလၢ် တဂၤသ့ၣ် ထလၢ်ဂၤအမၤဂၤအံၤ အီဆၣ်ဝဲလၢအဆှီကၠဲဝဲကထၢၣ်ခိၣ် စံၣ်အိၣ်လံ စံၣ်အိၣ်လံ ထငါလၢစၢဂၤအီဆၣ်န့ၣ် ခွဲးဘၣ်လဲၣ် တဂၤသ့ၣ်ဘၣ်ခွဲးနီၣ်အခါနီၣ်လၢအလီၢ်ဝဲ ဂ့ၤအီဆၣ်ခိၣ်န့ၣ်ဝဲ နံၣ်သမၢ နံၣ်သမၢ ဂ့ၤကထၢၣ်မထီၣ်ဧါ ကထၢၣ်ထီၣ်အံၤ မ့ၢ်ယၤကါလဲၣ်အဆၣ်ဒီးဆၣ်လဲၣ် ယဲၢ်မၢလၢလီၢ်လီၤ မ့ၢ်ယၤ ထငါလၢစၢနီၣ်ကလံၤအီဆၣ်လၢဖၠၣ်န့ၣ် ယဲၢ်မၢ အါထီၣ် အ့ၣ်က့အီဆၣ်လၢကအီနီၣ်လၢအလီၢ်န့ၣ်လီၢ်ဝဲ ကၠီဘိ မၤန့ၢ်ကၠဲသ့ၣ် နီၢ်နအကၠၢ်လူ ဂီၤပ့ၢ်ဂီၤပ့ၢ်ခါတၢ်အိၣ် လံာ်လီၤအီလၢဖၠၣ်ယိာ် မိၢ်ဖးသးယူၤဝဲမး မ့ၢ်ထံလီၤ ထၢၣ်ဝဲ ထၢၣ်ဝဲအံၤ သးယူၤဝဲတဝီ ဆဘိဆဘၣ်အီဘ့ၣ်သိး ဆပာ်မီပာ်လၢ်အီဘ့ၣ်သိး ဂၤနၤထံသဝီဖီသဲသၢအီၤလၢ ထၢၣ်ဝဲသးမး ထၢၣ်ဝဲ ထၢၣ်ဝဲအံၤ ဘၣ်နီၣ်လဲၣ် ဘၣ်အိၣ်လီၤဆၣ်လီၤဖး လၢမိၢ် လၢဖး လၢထံ လၢသိ လၢဒိၣ်ထီ လၢတဝီ မပိာ်ဂီၤလဲၣ် ဟးဂီၤလီၤမ့ၢ်ဧါ ကဖျၢၣ်ဂီၤမ့ၢ်ဧါ ကဖျၢၣ်ဂီၤမ့ၢ် လၢနီၣ်ဘီသ့ၣ် ဆဖျိဂၤလၢန့ၣ်ဘၣ်နီၣ် ဆလိၣ်ဒၣ်မနီၣ်လၢ မဆဘံသိလီၤမ့ၢ်ဧါန့ၣ် ဆဘံသိလီၤတဂၤသ့ၣ်ဟီ အကၠီဘိ မကဲထၢၣ်လခါလခါအဂီၢ် ဘ့ၣ်ဂဲၤဘၣ်ယဲၢ်မ့ၢ် မဒီးဘၣ်နီၣ်သိး တဂၤသ့ၣ် မကဲထၢၣ်လခါအဂီၢ်နီၣ် ပအ့ၣ်လၢထဘၣ်ဘၣ် ပအ့ၣ်လၢအီခိၣ်ဘၣ် ပအ့ၣ်လၢယိၤခွါ ပအ့ၣ်လၢယိၤထူဘၣ်ကၠဲဘိ သာသနာဒုဝီယိာ် ဘၣ်ဒီးလဲၣ် အယိၤကဲထီၣ်မအိၣ်ဒၣ်ဧါ အိၣ်လံ အယိၤမ့ၢ်ဝဲပျီသးမ့ၢ်ဧါ ဘ့ၣ်အယိၤလၢဝဲပျီခွါသးဘၣ်သိး မဘၣ်မၤမသ့လဲၣ် မဘၣ်ထဘၣ်စၢၤ မဘၣ်ယိၤခွါစၢၤမ့ၢ်ဧါ အကၠီဘိ အါဂ့ၤရှါဂ့ၤ အနီၣ်လဲၣ် ကီၣ်ကးလိာ်သးလၢခံ မ့ၢ်ဧါန့ၣ် လၢဂၤနံၤမၢ လၢဂၤနံၤမၢသ့ၣ်မ့ၢ်ဆၢဆၢမ့ၢ်ဧါန့ၣ် အၸဝ်ႈပေႃးလွၵ်ႇပႅတ်ႈသီႇတႃႇလႄႈ ႁေႃႈလႄႈၵေႃႈ ၼိမႃးလႄႈ တေႃႇဢဝ်လႄႈဢေႇ ထဝ်ႈသျႃးသႃႇလႄႈၶီႈ မႄႈၼႄႇ။ ၼိမႃးၽွင်းၶူးသီႇ ဢွင်ႇၵႄႇယႃႇယေႇ၊ ၼိမႃးၽွင်းလႃႇသီႇ ထဝ်ႈသျႃးလႃႇၽႃႇလႄႈၶီႈ။ ဢေႃႈလႄႈ လမႆႈယေႇၽွင်းၸႃႉ ဢဝ်ၼွင်ႉသႃႇပႃးလႄႈႁေႃႈ။ ဢၸဝ်ႈပေႃးၼိမႃးလႄႈ ပႃးလႄႈမႃးၼေႃႈ ၶူၼ်ယႃႇၼႆႉ ဢၸဝ်ႈပေႃးတၵႃႇသီႇ လႄႈၼႃႇမူႇယူႇ သူၼ်းၼႃႇၼိပႃး ၵၢၼ်ပျႃႇၶူၺ်မႆႈလႄႈ ယေႇမႆႈ ယေႇမႆႈယူႇ ပႄႉမတႃႇပႃႇ ၵူႈမႆႈၼႆႉ တူဝ်မပႃး မႃးမသိလႄႈ မပႃးၵရဵတ်ႈသေၼႆႉလူး မႄႈဢႃႈ။ ဢၽျူဝ်ႇမႃးဝႃႈၵႃႈမၼ်းၼႆႉ ၼႆႉ ဢၼၼ်ႉလႄႈ ၼွင်ႉသႃႇၵၢၼ်ပျႃႇ ပႄႉမပႃးတေႃႇပၢၼ်ႇတူဝ် မပႃးၵရဵတ်ႈသေၼေႃႈၼႆႉ ထရႃႇၶႂ်ႈတူဝ်ၽိတ်းသီႇ ပႄႉမတေႃႇပၢၼ်ႇတူဝ် ပႄႉမဢေႃႈထွင်ႇတူဝ် မပႃးပၵ်းၵေႃႈ မပႃးဢၶိုဝ်း မႄႈဢႃႈ။ သတိသဘာဝ ၺၢၼ်ႇပိင်ႇၺႃႇ ပႄႉမဢေႃႈတူဝ် ပႄႉမၵႄႈဢႃႈထွင်ႇတူဝ် မပႃးၽိတ်းၵၢၼ်ၽိတ်းပျႃႇ မၼ်းတူဝ်မႄႈဢႃႈၼႄႇ။ ၵႃႈယွႃႇၽူႈတဝွင်ႇ သတိသဘာဝ ပႄႉမဢႃႈထွင်ႇတူဝ် ၽိတ်းၵၢၼ်ၽိတ်းပျႃႇပႃး လႄႈၼၼ်ႉၼႆႉ လႄႈပူဝ်ႇဢႃႈ။ တၵႃႇမုသျႃႇတႄႉ မဢဝ်ၸႃႉယွႃႇၼၼ်ႉတႄႉၼႆႉဢေႃႈ။ ဢိမွဲ ဢႄႇတူဝ်ႇပုင်ႇၺႃႇ ၶျႃႉၸႂ်ၽူႈ လႄႈၼႆႉၼေႃႈ ဢသျႃႇတႃႇမပႃးၽိတ်းၵၢၼ်ဢသျႃႇလႄႈ တၵႃႇယဵပ်ႇၽွင်ႈ ၽိတ်းဝႃႈၵႃႈၵႃႈၸီႇဢႃႈ ၽိတ်းဝႃႈ လႄႈၵႃႈလႄႈမႃးၼေႃႈပေႃး ၽိတ်းဝႃႈၸီႇ လႄႈမႃးၼေႃႈ ၽိတ်းဝႃႈ ယဵပ်ႇၽွင်ႈၼေႃႈ ၽိတ်းဝႃႈ ၼိပ်ႉၽွင်ႈ ၼိပ်ႉၽွင်ႈ ၽူႈတႃႇမႃးလႄႈ မႄႈဢႃႈ ၵူႈၶူၺ်မႃးမႃးဝႆႉဢႃႈ။ မိူဝ်ႈၼွင်ႉၽူႈတႃႇၶေႃးတႄႉ လီပေႃးလီထွင်ႇ ယဵပ်ႇၽွင်ႈ လႄႈမႃးမႃးတီႈဝႆႉၶူၺ်ၵႃႈလႄႈ မႃးၼွင်ႉဢႃႈ လႄႈပုင်ႇၺႃႇ ပိင်ႇၺႃႇယီႈၵေႃႈ လႄႈမႃးယဵပ်ႇၽွင်ႈ ၽိတ်းၵၢၼ်ၽိတ်းပျႃႇပႃးၶူၺ်ၵႃႈလႄႈ ၼွင်ႉၵႃႈၸီႇ ဢလီႇယႄႇၼိဝ်ႉဝူၼ်ႉလႄႈ မူတ်းတီႈၸႄႈၼႃႇ မႄႈဢႃႈ။ ဢၵျၢင်ႉပေႃး ပႄႉဢလီႇယႄႇလႄႈ ၼိဝ်ႉဝူၼ်ႉပႃးတူဝ် သတိသဘာဝ ၺၢၼ်ႇပုင်ႇၺႃႇၼေႃႈ ဢၵႂႃႇဢေႃးတဝေႇတႃႇၶူဝ်းၸွင်ႇ မႄႈဢႃႈၼႄႇ။ လႄႈယႃႇလႄႈပႃး မႄႈတႃႇထႃႇမူႇသႃႇလႄႈၼႆႉၶူဝ်း ယွႃႇၽူႈတဝွင်ႇယူႇ ပႄႉထူးထဝ်ႈဝွင်ႇသိုဝ်ႈ တီႈၶႃႈၶူင်မၵႄႈတူဝ်မႄႈၵီႈ ပႄႉၽူႈတီႈၽူႈတႃႇတႄႉ လႄႈပရိလႄႈပရႃႇဝႃႈ မႄႈဢႃႈၼႄႇ လႄႈသႆးၵလၢၼ်ႉဝႃႈ လႄႈၶႃႈၶူင်တဝွင်ႇတီႈၶေႃးမႄႈၵီႈ တၵႃႇတီႈမပႃးမႃးၼႆႉ တၢင်းပတိလႄႈ ႁႃႉ မပႃးၼွင်ႉၸၢင်ႈၵႂႃႇယႃႇ မပႃးၵႃႈတႃႇၼႆႉယႃႇ ႁႃႉ မပႃးဝီႇၵူဝ်ႇၼႆႉယႃႇ ပႃးဝီႇၵူဝ်ႇၼႆႉမႄႈယႃႇ မပႃးဝီႇၵူဝ်ႇၼႆႉ တီႈၼေႃႈလႄႈ ပႃးဝီႇၵူဝ်ႇၼႆႉ တီႈၼေႃႈလႄႈ လေႃးပႃး ပႃးဝီႇၵူဝ်ႇၼႆႉ တီႈသတိသဘာဝ ဝေႇ ၽူႈတႃႇသတိသဘာဝ မၵႄႈထွင်ႇဢၵွင်ႇ မပႃးထွမ်ႇပီႈ ၵၢၼ်ပျႃႇ ၸိူဝ်းၼေႃႈ ၵၢၼ်ပျႃႇလႄႈ သီႇသျႃႇ ထရႃႇၶႂ်ႈတူဝ် ၵၢၼ်ပျႃႇ မႄႈဢႃႈၼႄႇ။ သီႇသျႃႇ ထရႃႇၶႂ်ႈတူဝ် ဢၵၢၼ်ပျႃႇ ဢီႈဢေႃႈၼေႃႈ ပုင်ႇၺႃႇၼေႃႈ မၵႄႈထွင်ႇဢၵၢၼ်ပျႃႇ ၼေႃႈ တူဝ်မႄႈဢႃႈ။ ၽူႈတီႈပရိသတ်ႈလႄႈၶႃႈယူႇ ပႄႉလႄႈသႆးၵလၢၼ်ႉၵႂႃႇ လူႇၶႃႈၶူင်တဝွင်ႇဝႃႈတူဝ် လူႇၶႃႈၶူင်တူဝ်ထွင်ႇဝႃႈတူဝ် မပႃးဝီႇၵူဝ်ႇၼႆႉ ဢေႃႈဝႃႈၼေႃႈ မပႃးထွမ်ႇၽြႃးၼႃႇ ဢတိမႄႈဢႃႈ။ မပႃးပိုင်ႈလွင်ႈၼႆႉထႃႈတီႈ ပဢေးလႄႈပိုင်ႈလွင်ႈပႃးၸႂ်ၽူႈ ၸဵတ်းဢေႇၵေႇ ဢၼ်ၼၼ်ႉလႄႈ ၸဵတ်းဢေႇၵေႇတူႇၼႆႉ ငါၼႃႇ ပမႃးဢေႃးထေႃးလူးမႄႈဢႃႈ။ ဢၵျၢင်ႉပေႃး ပႄႉလႄႈဢေႃးထေႃးပႃးတူဝ် ထွင်ႇၼႃႇတီႈ ပတိမႄႈတႃႇထႃႇၶႃႈယူႇ ပႄႉမၵႄႈထွင်ႇထႃႈ ပၵၢၼ်ပပျႃႇ ပမတႃႇထွေးပႃးတႃႇ ပၽူႈပလီႇ တိလႄႈတိလႄႈ ၵႄႈထွင်ႇပုင်ႇၺႃႇသႃႇ ၵႄႈထွင်ႇႁတူႁမုၵ်ႉ ၵႄႈထွင်ႇတေႃႇၶူဝ်းတေႃႇၼႃႈ ၵႄႈထွင်ႇထိၶွင်ၶူး သမတ ၼေႃႈ တူဝ်မႄႈဢႃႈၼႄႇ။ ၵႄႈထွင်ႇပုင်ႇၺႃႇသႃႇ ပႃႇရၵူႇ တွင်းၵႃႈၸႂ်ၽူႈ ပမပႃးယိင်းလွင်ႈတီႈၼေႃႈလႄႈ တီႈဢၶႆႈဢၶႃႈ တီႈသီႇသျႃႇ ထရႃႇၶႂ်ႈတူဝ် ၼေႃႈ တူဝ်မႄႈဢႃႈ။ တီႈထီႇတူႇ တူႇတွင်းၵီႈ ထီႇတူႇၵီႈ ထီႇတူႇပႃး မႄႈဢႃႈၼႄႇ။ ဢေႃႈဝႃႈၼေႃႈ တီႈၼေႃႈလႄႈ တီႈတၶီႇပဝႃႇ ၼေႃႈ တူဝ်မႄႈဢႃႈ။ ဢၵျၢင်ႉပေႃး ၸဵတ်းယေးမႄႈယူႇ ပႄႉမတႃႇပၢၼ်ႇတူဝ် တၵႃႇတီႈ ၵရဵတ်ႈသေႇ ၵႄႈလႃႈတႄႉ ၵူဝ်ၵႃႈလႄႈၼေႃႈ ဢလွင်းၶၢၼ်ႉထွင်ႇ မမႃးလေႃးထွေးတႄႉပေႃး ၵႄႈ တေႃႇပၢၼ်ႇၵၢၼ်ပျႃႇ ဢိပႃႇတႃႇ ပမႃးပေႃးၼေႃႈလႄႈ ၵႄႈ သုၽႃႇယဝႃႇၼေႃႈ ပျေႃႇ။ ဢလျေႃးဝိသႃႇ မိတေသႃႇ ၵေႃးၽပမႃးပေႃးတေႃႇလေႃး။ ကဲ ဆိုပါယိုဝ်ႉ။ အလျော် ဝိသမိ တေသံ ကို ပ ဗမ ဗုဒ္ဓေ လော။ နွံပလွံၢ်တေႃႈ။ အလျော် ဝိသမိ တေသံ ကို ပ ဗမ ဗုဒ္ဓေ လော။ အပ္ပမတေန ဘိက္ခဝေ သမ္ပာဒေထ။ ဘိက္ခဝေ ရှသ သီ သု သ ရှောင် န တ သု ဝေ သ မ့ၢ် ပျၢ်ပျၢ် ဟ့ၣ် သိ န ထေႃး တ က ခမျၢၢ် ကို ဂၤ။ အပ္ပမတေန ရောင် ကွန် ထျၢၣ် နွံ သ ကာယ လ ခ လ နု အနိစ္စ တ တေႃႇ အ ပျွန် မွဲ တုက္ခ လႄႈ လႄႈ ဢေႃႈ တေႃႇ အနတ္တ သိုဝ်ႈ ယု သ သီ ယ ထိ ဆၢ လႄႈ သ ပျၢ် လႄႈ သ နွံ သ တေ သ ထၢၣ် ညွင်ႇ ပုည ၼေႃ သမ္ပာဒေထ ဒေါင် ပၢႆ လႃႈ သၢႆ ကို ဂၤ ဒၣ် ဟေႃး။ မၢပခဲ ဓမ္မပူဇာ ၼေႃႈ တေႃႇ ၸႄႈပူၤ တၼ်ႇမုၼ်ၼႆႉ ယို တႄႉၼိုင်ႈရႃႇ ဓမ္မ